ܡܘܚܒ̈ܐ، ܫܠܡܐ ܥܠܘܟܘܢ، ܩܒܘܠܘܟܘܢ ܝܘܚ ܒܫܝܢܐ ܥܠ ܚܘܪܙܐ ܕܣܝܥܬܐ ܕܥܘܕܪܢܐ. ܦܪܝܫܐܝܬ ܐܗܐ ܣܗܡܐ ܝܠܗ ܚܘܪܙܐ ܕMesopotamia Night، ܟܕ ܟܠ ܫܢܬܐ ܟܐ ܗܘܐ ܠܢ ܚܕ ܚܘܪܙܐ ܟܐ ܓܪܒܚ ܐܘܡܢ̈ܐ ܦܪ̈ܝܫܐ ܦܪ̈ܝܫܐ ܩܐ ܒܢܝ̈ ܐܘܡܬܢ ܡܘܕܝܚ ܠܗܘܢ، ܘܗܪ ܒܗܝ ܥܕܢܐ ܡܨܚ ܡܩܡܚ ܚܕ ܙܘܙܐ ܩܐ ܒܢܝ̈ ܐܘܡܬܢ ܓܘ ܐܬܪܐ ܕܐܒܗ̈ܬܢ. ܡܢ ܩܕܡ ܐܙܠܚ ܩܕܡܝܐ ܒܚܘܪܙܢ، ܐܢܐ ܒܥܝܢ ܛܥܢܝܢ ܡܢܬܐ ܡܢ ܦܪܣܬܐ ܐܘܡܬܢܝܬܐ ܐܬܘܪܝܬܐ، ܩܕ ܩܐ ܕܝܢ ܐܗܐ ܦܣܣܐ ܝܗܒܐ ܝܠܗ ܩܕ ܐܬܚ ܠܐܟܐ، ܐܗܐ ܚܘܪܙܐ ܡܠܚ ܠܗ ܘܥܡܘܟܘܢ ܗܡܙܡܚ. ܘܗܪ ܒܗܝ ܥܕܢܐ ܒܚܙܝܐ ܝܬܘܢ ܐܪܚܐ ܟܐ ܡܘܓܪܬܢ ܝܢܐ، ܐܝܢܐ ܝܠܗ ܡܝܩܪܐ ܬܘܢܝ ܚܘܫܒܐ ܩܕ ܡܫܬܐܠܢܐ ܕܚܘܪܙܐ ܕܐܗܐ Mesopotamia Night ܝܠܗ. ܘܐܕܠܐ ܝܠܗ ܥܡܢ، ܝܠܗ ܒܬ ܝܗܒܠ ܠܘܟܘܢ ܚܕ ܡܘܕܥܢܘܬܐ ܢܣܒܬ ܩܕ ܦܘܠܚܢܐ ܕܐܟܝ ܩܕܡܝܐ ܒܪܚܫܐ ܝܠܗ، ܘܣܦܪܬܐ ܡܘܕܝ ܝܠܗ ܡܢ ܕܝܘܟܘܢ ܓܫܩܢ̈ܐ ܡܘܚܒ̈ܐ ܘܒܢܝ̈ ܐܘܡܬܢ ܡܘܚܒ̈ܐ. ܡܝܩܪܐ ܬܘܢܝ، ܪܒܐ ܒܫܝܢܐ ܐܬܝܬ، ܗܘܝܬ ܒܣܝܡܐ ܩܕ ܟܝܕܢ ܩܘܒܠܘܬ، ܘܓܘ ܕܐܗܐ ܚܘܪܙܐ ܕܩܕ ܪܫܘܟ ܒܠܝܓܐ ܝܠܗ ܪܒܐ ܒܝܗ، ܦܘܠܚܢܐ، ܒܝܬܐ، ܟܠܦܬ، ܘܐܝܢܐ ܗܪ ܒܗܝ ܥܕܢܐ ܩܐ ܕܝܢ ܐܗܐ ܦܣܣܐ ܝܗܒܐ ܠܘܟ، ܥܕܢܐ ܝܗܒܐ ܠܘܟ ܩܕ ܐܬܝܬ ܠܐܟܐ. ܐܢ ܒܣܡܐ ܠܘܟ ܡܘܕܝ ܩܐ ܓܫܩܢ̈ܐ ܡܘܚܒ̈ܐ ܩܕ ܕܐܟܝ ܚܘܪܙܐ ܩܕܡܝܐ ܒܪܚܫܐ ܝܠܗ ܘܕܐܟܝ ܒܚܙܝܐ ܝܬܘܢ. ܐܚܢܢ ܓܢܘܟ ܐܢܬ، ܡܝܩܪܐ ܐܕܘܪܕ، ܝܘܬ ܓܘ ܚܘܪܙܐ، ܗܠ ܐܕܝܐ ܐܚܢܢ ܗܪ involved ܝܘܬ، ܗܪ ܐܩܠܬܘܟ ܓܘ ܛܝܢܐ ܝܢܐ ܡܘܟܬܢܝ ܐܝܬ. ܐܢ ܓܫܩܚ ܠܗ ܐܗܐ ܫܢܬܐ ܚܘܪܙܐ ܕܡܓܕ، even ܐܢܐ ܓܫܘܩܘܢ ܡܢ ܪܘܒܐ ܓܒܢ̈ܐ ܡܢ ܫܢܬܐ ܕܥܒܪܐ ܕܐ ܪܒܐ ܒܘܫ ܡܘܪܒܚ ܗܘܐ. ܐܢܫ̈ܐ ܕܩܕ involved ܝܢܐ ܓܘܗ، ܫܪܘܟܐ ܝܢܐ ܩܕ ܗܝܘܪ ܝܢܐ، ܟܡܝܘܬܐ ܒܘܫ ܣܝܩܬܐ ܝܠܗ ܠܥܠ. So ܐܢܐ challenge ܟܬܘܢܝܬ̈ܐ ܕܝܢ ܕܩܕ ܡܘ ܙܐ coordinate ܥܒܕܚ ܠܗ، ܡܘܙܝܕܬܐ ܝܠܗ، ܐܝܢܐ ܥܠܬܐ ܕܚܕܘܬܐ ܝܠܗ ܩܕ ܪܘܒܐ ܫܘܠܢ̈ܐ almost ܦܪܝܩܐ ܝܢܐ، composition، ܝܥܢܝ ܐܢ ܟܬܒܬܐ ܕmusic، ܐܗܐ ܫܢܬܐ ܐܝܬܠܢ ܚܡܫܐ ܓܢܬ̈ܐ، ܚܡܫܐ composers، ܐܝܢܐ ܬܠܬܐ ܒܢܝ̈ ܡܠܬܢ، actually ܐܪܒܥܐ ܒܢܝ̈ ܡܠܬܢ ܝܢܐ، ܚܕ ܐܡܪܝܟܝܐ ܐܝܬܠܢ ܘܚܕ ܦܪܢܣܝܐ. ܐܢܝ ܟܠ music ܟܬܝܒܐ ܝܢܐ ܩܐ ܐܗܐ ܫܢܬܐ، ܩܐ Mesopotamia Night. ܝܥܢܝ ܓܘ scale ܕܡܢܕܝ ܕܘܩܬܢ compare ܥܒܕܚ ܠܗ ܡܢ ܚܘܪܙܐ ܐܚܪܢܐ ܩܕ ܗܘܝܐ ܝܢܐ ܓܘ ܡܠܬ̈ܐ ܐܚܪ̈ܢܐ، ܐܢܐ ܒܚܫܒܢ ܡܢܕܝ، ܚܕ ܡܢܕܝ ܡܥܓܒܢܐ ܝܠܗ ܩܕ ܚܕ involvement ܐܝܬܠܢ ܘ ܩܕ ܡܚܙܘܝܐ ܝܠܗ ܩܕ ܟܡܐ ܡܘܢܬܝܚ ܒܕܐܗܐ ܡܢܕܝ ܠܘܒܠܘܟ ܠܗ ܩܕܡܝܐ ܚܕ ܦܨܠܐ ܩܕ ܐܢܐ ܫܡܗ ܡܘܬܒܢ engagement، ܝܥܢܝ ܫܪܟܬܐ ܕcommunity، ܫܘܬܦܘܬܢ ܓܘ ܕܐܢܝ ܥܒܕܘܬ̈ܐ ܐܘܡܢܝ̈ܐ، ܒܚܕ scale ܪܒܐ، scale ܓܘܪܘܣܬܐ ܝܠܗ ܪܒܐ ܥܒܝܕܬܐ ܝܠܗ. ܐܝܬ ܡܕܢ ܬܢܘܟ ܐܢܝ composers ܡܐ ܝܢܐ، ܐܚܢܢ ܪܒܝ ܫܡܘܐܝܠ ܚܢ ܓܠܕܐ ܐܬܝܐ ܠܗ ܠܐܟܐ، ܘܚܕ ܣܗܡܐ ܪܒܐ ܓܘܪܐ ܫܩܝܠܐ ܠܗ ܐܗܐ ܫܢܬܐ، ܐܡܐ ܗܪ ܒܗܝ ܥܕܢܐ ܦܠܝܚܚ ܡܢ ܡܝܩܪܐ ܗܢܝܒܠ ܝܘܣܦ، ܚܕ ܡܢ composer ܝܠܗ emerging artist، ܐܢܐ ܐܡܪܢ composer ܓܘ ܐܝܪܢ، ܕܝܠܗ ܗܪ ܫܘܠܢ̈ܐ ܓܪܘܘܣܐ ܓܘ ܐܝܪܢ ܡܢܬܘܝܐ ܝܠܗ. ܗܠ ܐܕܝܐ ܒܘܫ ܙܘܕܐ ܦܠܝܚܐ ܝܗܘܐ ܓܘ music ܕܥܘܡܪ̈ܢܐ، church music ܐܡܪܘ ܠܗ. ܐܡܐ recently ܐܢܐ ܓܫܘܩܢ ܩܕ ܪܒܐ interest ܡܚܙܘܝܐ ܝܠܗ ܥܠ music ܦܘܠܟܠܘܪܝܬܐ ܕܐܬܘܪ̈ܝܐ، ܘܐܢܝ ܥܕܢܝ̈ܐ ܦܠܚܢ ܠܗ ܥܠ ܚܕ ܐܢܐ concert ܓܘ ܐܝܪܢ ܗܠ، ܡܢܕܝ ܩܕ ܫܡܗ ܡܘܬܒ ܠܗ folklore، concert folkloric آشوری ܝܠܗ ܫܡܗ. ܚܪܬܐ ܦܠܚܢܚ ܡܢ ܡܝܩܪܐ ܓܘܪܓ ܣܘܡܝ، ܚܕ ܝܠܐ ܪܒܐ ܡܥܓܒܢܐ ܘܡܪܐ ܕܟܟܪܐ ܝܠܗ، ܓܘ ܐܪܝܙܘܢܐ ܟܐ ܗܘܐ، ܚܕ engineer ܝܠܗ، ܐܝܢܐ musical talent ܡܥܓܒܢܬܐ ܡܢܕܝ ܝܠܗ. ܚܕ ܣܪܝ ܡܢܕܝܢ̈ܐ ܥܒܝܕܐ ܝܠܗ original composition ܓܢܗ ܝܢܐ، ܘܚܕ ܝܘܩܪܐ، ܡܫܬܐܠܢܘܬܐ ܐܨܠܝܬܐ ܫܩܝܠܐ ܠܗ ܩܐ orchestrate ܥܒܕܬܐ، arrange ܥܒܕܬܐ ܕܙܡܪ̈ܝܬܐ ܕܫܡܝܪܢ، ܢܟܬܐ ܫܡܝܪܢ ܐܘܪܫܢ. ܐܝ ܙܡܪܬܐ ܕܐܢܐ ܐܢܝ ܥܕܢܝ̈ܐ ܓܫܘܩܘܢ ܗܘܐ، ܙܡܪܬܐ ܕܬܘܠܡܐ، ܚܕ ܡܢܕܝ ܡܥܓܒܢܐ ܙܘܪܙ ܠܗ. ܐܚܢܢ ܒܫܢ̈ܐ ܝܠܗ ܒܠܟܐ ܕ50 ܫܢ̈ܐ ܙܘܕܐ ܐܗܐ ܙܡܪܬܐ ܫܡܝܘܚ، ܐܡܐ ܐܝ ܓܘܪܕ ܥܒܝܕܘ ܝܠܗ ܘܐܢܫ̈ܐ ܒܬ ܐܬܝ ܒܚܙܝ ܠܗ ܚܕ ܡܢܕܝ ܡܥܓܒܢܐ ܝܠܗ. ܐܢܐ ܒܚܫܒܢ ܚܕ ܣܗܡܐ choir ܕܒܙܡܪܢܝ ܓܘܗ، ܠܐ ܝܠܗ؟ Choir ܒܙܡܪܐ، ܪܩܕܐ ܐܝܬ ܓܘܗ، ܙܘܪܢܐ ܕܒܘܠ، أصلاً ܚܕ ܡܢܕܝ ܡܥܓܒܢܐ ܝܠܗ، ܝܥܢܝ ܡܘܠܚܡܘ ܝܠܗ ܙܘܪܢܐ ܕܒܘܠܐ ܒsymphony، ܡܘܕܝ ܝܠܗ. ܐܝܬ ܗܪ ܒܗܝ ܥܕܢܐ ܪܩܕܐ ܒܬ ܗܘܝ ܫܝܪܝܢ ܡܝܠܢܝܐ ܩܕ ܒܝܕܥܝܐ ܝܬܘܢ ܐܝܐ ܝܘܩܪܬܐ ballerina ܕܝܢ ܝܠܗ ܓܘ San Francisco، ܪܒܐ ܡܚܘܒܘ ܝܠܗ ܐܗܐ ܙܡܪܬܐ. ܘܐܝܕܐ ܦܠܝܚܬܐ ܝܠܗ ܥܠܘܗ. So ܒܥܝܢ ܬܢܢ ܐܗܐ ܡܢ ܕܐܗܐ scope ܕܫܘܠܐ ܩܕ ܚܝܫ ܠܗ ܩܕܡܝܬܐ، almost ܟܠ compositions ܦܪܝܩܐ ܝܢܐ، composition ܐܬܘܪܝܐ ܐܚܪܢܐ ܡܢܕܪ ܬܟܠܐ ܕܥܣܒܝ، ܙܡܪܬܐ ܕܪܘܡ ܪܡܐ ܗܠ ܐܕܝܐ usually ܒܚܫܒܢ ܚܕ ܬܪܝ ܓܢܝ ܟܐ ܙܡܪܝ ܗܘܘ ܠܗ. ܠܐ ܝܠܗ، ܗܕܟܐ ܝܠܗ ܐܬܢ ܒܘܫ، ܐܝܐ ܫܩܝܠܘ ܠܗ ܙܡܪܬܐ ܕܪܒܝ ܢܒܘ ܕܒܒܘ ܘܥܒܝܕܘ ܠܗ ܐܪܒܥܐ ܩܠܐ. So ܚܕ presentation ܚܕܬܐ ܡܢ ܙܡܪܬܐ ܕܪܘܡ ܪܡܐ ܒܬ ܗܘܝܐ. Actually practice ܥܒܕܚ ܥܠܘܗ. ܥܒܕܝܬܘܢ، okay. ܚܪܬܐ ܡܢܕܝܢ̈ܐ ܐܚܪ̈ܢܐ، ܗܘ ܦܪܢܣܝܐ ܟܬܝܒܐ ܗܘܐ ܡܝܫܠ ܒܣ ܩܕ ܐܢܐ ܒܟܡܐ ܫܢ̈ܐ ܝܠܗ ܐܢܐ ܦܠܚܢܐ ܡܢܗ، ܟܬܝܒܐ ܗܘܐ ܚܕ ܐܢܐ Requiem، ܚܕ ܐܢܐ ܕܟܪܐ ܕܣܗܕ̈ܐ، ܚܠܘܬ ܚܕ 40 ܕܩܝܩ̈ܐ ܗܘܐ. ܗܘ ܡܢܕܝ ܕܥܒܝܕܘ ܗܘܐ ܩܕ ܐܢܐ ܐܢܐ ܫܘܕܪܢ ܗܘܐ ܐܢܝ ܫܘܠܢ̈ܐ ܩܕ ܫܘܪܐ ܡܝܟܐܝܠܝܢ ܥܒܝܕܐ ܗܘܐ ܡܢ ܥܕܬܐ ܕܡܕܢܚܐ، ܐܝܬ ܠܗ ܟܬܒܐ ܕܥܕܬܐ ܕܡܕܢܚܐ ܩܕ ܫܘܪܐ ܡܝܟܐܝܠܝܢ ܥܒܝܕܐ ܠܗ ܢܘܬܐ ܟܬܝܒܐ ܠܗ ܐܢܝ ܕܐܬܢ ܝܬܐ ܓܘ ܥܘܡܪܐ ܫܡܫܐ ܙܡܪܝ ܠܗ ܫܘܠܐ ܐܢܐ ܫܘܕܪܐ ܠܝ ܩܬܗ، based on ܕܐܝ، ܙܘܪܙ ܠܗ ܚܕ ܐܢܐ Requiem ܩܕ ܡܘܬܒ ܠܗ ܝܘܬܘܒ Christian Martyrs ܠܪܘܡ ܪܡܐ ܕܡܢܕܝ ܕܡܘ ܝܠܗ ܫܡܗ، ܒܘܡܒܐ ܕܩܕ ܓܘ ܒܓܕܕ ܡܘܦܩܝܐ ܠܢ ܓܘ ܕܗܘ ܥܘܡܪܐ ܥܠ ܕܐܝ ܥܒܝܕܘ ܗܘܐ. ܐܝܬ ܡܢ ܕܐܝ ܚܕ ܣܗܡܐ ܙܥܘܪܬܐ 5 ܕܩܝܩ̈ܐ ܒܬ ܥܒܕܚ ܩܕ ܫܡܗ ܝܠܗ ܨܠܘܬܐ ܕܡܠܬ ܣܘܪܝܝܬܐ. ܐܝܢܐ ܬܝܡܐ ܝܠܗ ܬܝܡܐ ܕܥܕܬܐ ܕܡܕܢܚܐ ܝܢܐ، ܡܢ ܡܢܕܝܢ̈ܐ ܕܥܕܬܐ ܕܡܕܢܚܐ ܝܠܗ. ܚܪܬܐ ܚܕ ܝܠܐ ܐܝܬܠܢ ܓܘ، ܚܕ ܝܠܐ ܓܝܠܐ ܝܠܗ ܓܘ San Francisco ܐܡܪܝܟܝܐ ܝܠܗ، ܥܒܕܐ ܙܡܪܝܬܐ ܒܝܒܐ ܥܒܝܕܐ ܝܠܗ. ܦܪܝܕ ܐܠܝܐ، ܕܘܣܬ ܦܪܝܕ ܐܠܝܐ ܡܢ ܩܕܡܬܐ ܒܝܕܥܝܐ ܗܘܐ. ܩܪܝܐ ܝܠܗ، ܐܝܬ ܠܗ master degree ܥܒܕܐ ܓܘ music composition، ܩܪܝܐ ܝܠܗ ܗܝܘܪܢ ܝܠܗ ܪܒܐ ܒܣܝܡܐ ܪܒܐ، ܝܥܢܝ ܥܒܕܐ ܩܫܝܐ ܦܠܝܚܐ ܝܠܗ ܩܬܢ ܐܫܝܬܐ. So ܐܫܬܐ composers ܐܫܝܬܐ music ܦܠܚܐ ܝܢܐ ܡܢܢ، ܟܬܝܒܐ ܝܢܐ music ܩܬܢ. ܐܢ ܫܘܠܢ̈ܐ ܕܥܒܝܕܚ ܚܕܐ، ܫܘܠܢ̈ܐ ܕܘܝܠܝܡ ܕܢܝܐܝܠ ܥܒܕܚ ܩܕ ܝܢܐ musical ܛܠܒܘܬܐ ܝܠܗ. ܩܕ ܫܒܬܐ ܕܥܒܪܐ ܒܚܫܒܢ ܕܟܬܘܪ ܐܪܝܢ ܫܝܐ ܚܕ presentation ܫܦܝܪܬܐ ܥܒܕ ܠܗ ܡܢܗ. ܚܪܬܐ ܙܡܪܝܬܐ ܕܪܒܝ ܝܥܩܘܒ ܩܕ ܚܕ ܡܢܕܝ ܡܥܓܒܢܐ ܦܘܠܛܐ ܠܗ ܡܢܕܪܫ ܡܢ ܩܫܐ ܫܡܘܐܝܠ، ܚܕ ܙܡܪܝܬܐ ܪܒܐ ܥܬܝܩܐ ܩܕ ܫܡܝܥܚ ܐܝܘܢ ܣܒܘܢܢ ܒܠܟܐ ܐܒܗ̈ܢ ܙܡܝܪܐ ܝܢܐ. ܐܢܐ ܐܕܝܐ symphony ܒܬ ܥܒܕܐ ܠܗ، choir ܒܙܡܪܐ ܠܗ ܒ multiple ܩܠܐ، ܚܕ ܡܢܕܝ ܡܥܓܒܢܐ ܝܠܗ ܡܢܕܪܫ. ܡܢܕܝܢ̈ܐ ܩܕ ܐܫܝܬܐ ܥܒܝܕܚ ܐܢܐ ܪܒܐ ܫܘܗܪܐ ܐܝܬ ܠܝ ܒܝܗ ܩܕ ܚܕ diversity ܐܝܬ ܪܒܐ ܓܘ ܡܢܕܝܢ̈ܐ ܦܪ̈ܝܫܐ ܦܪ̈ܝܫܐ، ܐܝܢܐ ܟܠ ܒܚܕ ܡܢܕܝ، ܐܢܐ ܒܚܫܒܢ flow ܕܨܦܝܝ ܒܬ ܥܒܕܝ، ܡܚܙܚ ܠܗ ܩܕ ܡܘܕܝ ܓܪܝ ܠܗ. ܐܝܬ ܐܚܪܢܐ ܡܘ ܝܠܗ، ܐܢܝ ܗܘܡܙܡ ܠܢ ܒܙܐ، ܐܝܬܠܢ ܡܢܕܝܢ̈ܐ ܚܕܬܐ ܩܫܐ ܫܡܘܐܝܠ ܥܒܝܕ ܠܗ ܙܡܪܬܐ ܕ New Mesopotamia، ܒܚܫܒܢ ܐܚܬܘܢ ܪܒܐ ܡܚܘܒܐ ܝܬܘܢ ܓܘ choir. ܚܪܬܐ ܚܕ ܙܡܪܬܐ ܐܚܪܬܐ ܐܝܬ ܠܗ ܩܕ ܡܫܘܚܬܗ ܟܬܝܒܬܗ ܗܘܐ ܪܒܝ ܣܘܦܝܐ ܩܓܪܝܢ، ܐܝ ܕܩܫܐ ܫܡܘܐܝܠ ܟܬܝܒܐ ܠܗ ܩܬܗ ܘܕܪܒܝ ܢܘܒܐ ܕܐܚܢܢ ܡܪܝ ܒܢܝܡܝܢ oratorio ܒܚܫܒܢ ܡܢܕܪܫ ܚܕ ܡܢ ܕܐܢ ܩܛܥ̈ܐ ܪܒܐ ܫܦܝܪ̈ܐ ܕ music ܕܝܢ ܝܠܗ. ܐܝܬ ܠܝ ܗܘܝ ܩܕ ܗܘ ܡܪܝ ܪܒܝ ܢܒܘ ܟܐ ܦܘܨܦܝ ܐܬܝܐ ܬܡܐ ܩܕ ܐܗܐ ܚܙܐ ܠܗ ܗܝܒܝ ܝܢܐ ܠܗ. ܗܝܒܝ ܝܢܐ ܠܗ. ܐܝܬ ܐܚܪܢܐ ܒܘܬ ܕܐܝܐ ܡܢ music ܝܠܗ، ܡܢ ܪܩܕܐ ܓܒܐ، ܦܠܚܢܐ ܡܢ ܕܗܝ group ܕܓܘ San Francisco، ܪܒܐ ܡܢ ܕܐܢܝ ܙܡܪܝܬܐ choreography ܒܬ ܥܒܕܝ ܥܠܗ. ܠܐܟܐ ܕܐܟ local group، ܡܝܩܪܬܐ ܕܘܡܪܝܢܐ ܟܠܗ ܝܗܒܠܬ ܠܗ ܗܝܪܐ ܠܢ، ܚܕܟܐ ܐܝ، ܚܕܟܐ ܟܬܘܢܝܬܐ ܒܬ ܗܘܐ ܐܫܝܬܐ ܩܕ ܐܢܝ ܚܕ ܟܡܐ ܥܕܢܐ ܩܡ ܐܕܝܐ ܐܚܘܢܘ ܡܢ ܝܚܠܗ ܐܠܗܐ ܡܢܚ ܠܗ. So ܚܕܟܐ ܒܠܟܐ ܕܐܝ ܠܐ ܒܘܫ ܪܒܐ ܫܪܝܟܐ ܥܡܢ، ܐܡܐ ܡܢܕܪܫ ܦܠܚܢܐ ܚܙܚ ܒܠܟܐ ܕܗܘܐ ܠܗ ܩܕ ܗܘܐ ܠܢ ܚܕ group local ܕܠܐ ܐܚܟܝ ܡܢ San Francisco، ܗܘܐ ܠܢ ܪܩܕܐ ܗܝܪܝ ܠܢ. ܐܚܪܢܐ choir ܓܢܘܟ ܓܘܗ ܐܝܬ، ܐܢܐ ܟܬܢ ܚܕ ܣܢܝܩ ܟܘܬܢ ܓܫܩܝܢܐ، ܟܬܢ ܩܬܗ free show ܓܫܘܩܢ ܬܡܐ، ܚܕ ܡܢܕܝ ܡܥܓܒܢܐ، ܐܢܐ ܒܚܫܒܢ ܪܒܐ ܫܦܝܪܬܐ ܗܘܝܬ ܠܗ. ܐܝܬܠܢ ܗܝܒܝ ܐܚܪܢܐ ܥܠ ܕܐܗܐ ܡܢܕܝ ܒܢܚ، ܐܙܚ ܩܕܡܝܐ. So production wise ܐܢܐ ܒܚܫܒܢ ܪܒܐ ܚܫܚ ܩܕܡܝܐ، ܐܕܝܐ ܐܘ ܡܢܕܝ ܕܐܢܢܩܝܬܐ ܝܠܗ، ܬܪܝ ܡܢܕܝܢ̈ܐ ܐܚܪ̈ܢܐ ܓܪܓ ܐܬܝ ܥܒܕܚ ܠܗ. ܚܕ ܝܠܗ ܩܨܬܐ ܕܬܟܝܕܐ ܝܠܗ، ܩܕ ܕܐܬܚ ܥܠܘܗ ܒܠܟܐ ܕܐܓܐ ܐܚܪܬܐ ܬܢܝܬܐ ܒܬ ܥܒܕܚ ܩܕ ܩܡܘ ܐܢܢܩܝܬܐ ܝܠܗ ܩܕ ܐܚܢܢ ܐܗܐ ܐܘܢܐ ܡܠܚ ܠܗ ܝܡܐ. ܐܗܐ ܝܠܗ ܚܕ goal، ܐܝܬ ܐܢ ܐܢܫ̈ܐ ܩܕ ܐܚܬܘܢ ܫܡܥܢ̈ܐ ܡܘܚܒ̈ܐ ܒܢܝ̈ ܡܠܬܢ ܫܙܓܘܪܬܘܢ ܥܡܢ ܩܕ ܐܗܐ ܚܕ ܚܘܪܙܐ ܝܠܗ ܓܪܓ ܦܐܫ ܐܙܠ ܩܕܡܝܐ. ܐܝܢܐ ܐܝܬܠܘܟܘܢ ܚܕ role ܕܐ ܩܕ ܐܡܨܚ ܐܢܫ̈ܐ ܚܙܡܢܘܟܘܢ، ܕܘܣܬܘܟܘܢ، ܡܝܡܘܢ ܫܚܙܝ ܠܗ ܐܗܐ ܚܘܪܙܐ، ܣܒܒ ܝܕܥܝܬܘܢ ܕܘܙ ܠܐ ܥܒܕܘܟ ܡܢܬܝܢܐ ܒܬ ܗܘܐ، ܐܝܢܐ at the end of the day ܢܝܫܢ ܐܢ ܝܠܗ ܐܝ ܨܠܘܢ ܡܠܚ ܓܪܓ ܡܠܚ ܠܗ، ܝܢ ܠܐ ܡܨܚ ܬܢܘܚ ܗܘܝ ܠܗ ܬܡܝܡܐ ܓܢܐ ܗܘܝ ܠܗ ܪܙܝ ܝܘܚ. ܐܢܐ ܒܕܗܘ ܡܢܕܝ ܪܙܝ ܠܐ ܝܘܚ ܬܢܐ، ܐܢܐ ܬܡܢ ܚܫܒܢ ܬܒܚ ܡܘܩܪܡܐ ܒܕܐܗܐ ܢܝܫܢ ܡܢܕܝ. So ܡܝܩܪܐ ܬܘܢܝ، ܐܢܐ ܒܝܕܥܝܢ ܩܕ ܡܘܕܟܪܘܟ ܓܘ ܗܡܙܡܬܘܟ ܩܕ ܚܕܪܝܐ ܡܢ ܡܘܙܝܩܘܪ̈ܐ ܐܘܡܢܝ̈ܐ ܕܐܘܡܬܢ ܡܢܝܗܝ ܦܠܚܢܚ and so on. ܘܗܪ ܒܗܝ ܥܕܢܐ ܚܕ ܐܘܪܟܣܬܪ ܣܝܡܦܘܢܝܟܐ ܕܚܕ 40، 50 ܓܢܝܐ ܒܕܗܘ، ܝܥܢܝ. ܐܢܝ ܐܢܐ ܒܝܕܥܝܐ ܝܘܢ ܗܘܝܘܟ ܠܗ sponsor، ممكن ܝܠܗ ܡܕܥܬ ܠܢ ܒܘܬ ܕܐܢܝ sponsor، ܐܢܝ ܗܝܪܬܐ ܕܟܕ ܥܒܕܘ ܝܢܐ، ܐܝܟܐ ܒܪܚܫܐ ܝܠܗ. ܚܙܝ ܐܕܝܐ ܐܝ ܡܢܕܝ ܕܟܕ ܥܒܝܕܘܟ، ܐܢܝ مثلا ܐܢܝ ܫܢ̈ܐ ܐܚܪ̈ܢܐ ܕܬܢܝܬܐ ܥܒܝܕܐ ܝܘܚ ܠܗ. ܓܘܪܒܚ ܚܘܪܙܐ ܒsponsors، ܐܚܢܢ ܦܪܚ ܩܬܗ. ܐܝܬܐ ܐܗܐ ܚܘܪܙܐ ܦܝܫܬܐ ܝܠܗ ܡܘܝܠܗ ܗܘܝܬܐ ܡܢ 50,000 ܗܠ 70,000 ܗܘܝܬܐ ܝܠܗ ܚܘܪܙܐ ܕܟܠ ܫܢܬܐ ܐܚܢܢ ܥܒܝܕܘܟ ܐܗܐ ܚܘܪܙܐ. ܐܗܐ ܣܗܡܐ ܓܘܪܐ ܕܐܗܐ ܙܘܙܐ ܚܝܫܐ ܝܠܗ ܩܐ ܓܢܗ orchestra، ܚܪܬܐ ܙܘܙܐ ܚܝܫܐ ܝܠܗ ܩܐ composition، بالآخر 11 ܓܪ ܐܢܝ ܡܘܙܝܟܘܪ̈ܐ ܐܚܢܢ ܡܢܕܝ ܣܢܕܚ ܠܗܘܢ. ܚܪܬܐ ܐܚܢܢ ܐܘܢܐ ܕܟܕ ܒܬ ܕܒܩܘ ܚܕ ܚܪܓ ܪܒܐ ܓܘܪܐ ܝܠܗ. So ܐܢܝ ܒܓܡܥܝܐ ܕܐܠܝܚ ܗܕܟܐ ܡܢܕܝ ܗܘܝܐ ܝܠܗ. ܐܢܝ ܦܘܠܛܚ ܙܘܙܐ ܒsponsors، ܬܪܝ ܓܘܪ̈ܐ sponsors ܗܘܝܢ ܝܢܐ، 11 sponsors ܝܢܐ ܫܘܬܐܣ̈ܐ ܩܕ ܓܘ ܡܠܬܢ ܐܝܬܠܢ. 11 ܕܐ ܦܪ̈ܨܘܦܐ ܕܡܠܬܢ ܩܕ، you know، ܚܘܒܐ ܐܝܬܠܗܘܢ ܩܕ ܐܗܐ ܫܘܠܐ ܠܒܠܝ ܠܗ ܩܕܡܝܐ ܘܕܒܝܚܐ ܝܢܐ. ܐܗܐ ܫܢܬܐ ܬܪܝ ܫܘܬܐܣ̈ܐ so far ܗܘܝܪܐ ܝܢܐ. ܚܕ ܫܘܬܐܣܐ ܝܠܗ ܫܘܬܐܣܐ ܕܥܐܕܐ ܕܢܒܝ ܘܓܘܪܘ ܩܕ ܡܘܬܒܐ Assyrian Fund for Culture ܡܘܬܒܐ. ܐܢܝ 10,000 ܫܘܕܪܗܘܢ، ܚܪܬܐ ܚܕ 2,000 ܐܚܪܢܐ ܩܐ print ܒܬ CD ܕܫܢܬܐ ܕܥܒܪܐ ܫܘܕܪܗܘܢ، 12,000 ܕܒܝܚܐ ܝܢܐ. ܚܪܬܐ AUA Foundation، ܐܗܐ ܒܣܝܡܐ ܪܒܝ ܗܘܡܪ ܐܫܘܪܝܢ ܩܕ ܐܗܐ ܫܢܬܐ ܒܬ ܗܘܐ ܐܪܚܢ ܘܐܚܢܢ ܡܝܩܪܚ ܠܗ ܐܝܟ ܚܕ ܪܒ ܥܒܘܕܐ، ܚܕ ܥܒܘܕܐ ܩܕ ܪܒܐ role ܚܝܠܢܐ ܗܘܝܐ ܠܗ ܓܘ ܡܠܬܢ. ܩܘܠܐ ܝܗܒ ܠܗ ܐܬܐ ܥܒܕܐ، ܐܢܐ ܚܕ ܟܬܒܐ ܟܬܒ ܠܝ ܩܬܗ ܩܐ board ܕAUA Foundation. ܐܢܝ 5,000 ܗܘܝܪܢ ܝܢܐ. ܐܝܢܐ ܐܢܐ ܢܝܫܝ ܝܠܗ ܓܘ ܕܐܢܝ ܚܕܟܡܐ ܝܪ̈ܚܐ ܕܐܝܬܠܢ ܐܡܨܐ 11 ܡܢ ܕܐܢܝ ܫܘܬܐܣ̈ܐ ܒܘܫ ܥܒܕܚ ܠܗܘܢ encourage ܩܕ ܣܢܕܝ ܠܗ ܐܗܐ ܚܘܪܙܐ. ܐܠܬܘܕܐ ܪܒܐ ܣܕܐ ܝܠܗ. ܐܚܢܢ ܐܕܝܐ ܚܕ، ܡܢ ܒܬܪ ܚܕܟܡܐ ܫܢ̈ܐ ܒܥܝܚ ܚܕ ܐܢܐ foundation ܠܐܟܐ ܚܕ ܒܢܝܐ ܕܡܘܬܒܚ ܩܕ ܒܬܪ ܫܘܪܚ ܗܕܟܐ productions ܓܘܪܐ ܥܒܕܚ ܘܝܠܓܢܢ ܥܒܕܘ ܐܗܐ ܡܢܕܝ. ܐܝܬ ܐܢܝ ܫܘܬܐܣ̈ܐ ܐܚܪ̈ܢܐ، ܐܚܪܢܐ ܒܠܟܐ ܓܘ ܡܕܝܢܬ̈ܐ ܙܥܘܪ̈ܐ ܝܢܐ ܝܢ ܡܨܝܬܐ ܠܝܬ ܠܗܘܢ، ܐܚܪܢܐ ܚܕ ܐܘܪܚܐ ܝܠܗ ܟܐ ܡܨܝ ܐܗܐ ܐܘܡܢܘܬܐ ܕܝܢ ܠܒܠܗ ܩܕܡܝܐ ܩܕ ܗܪ ܩܐ ܕܐܗܐ ܚܘܪܙܐ ܣܢܕܝ. ܐܢ ܣܢܕܝ ܠܗ ܚܘܪܙܐ ܐܚܢܢ ܟܐ ܡܨܚ ܫܘܠܢ̈ܐ ܒܘܫ ܓܘܪ̈ܐ ܥܒܕܚ. ܘܒܠܟܐ ܕܡܨܚ ܠܒܠܚ ܠܡܕܝܢܬ̈ܐ ܐܚܪ̈ܢܐ. So ܐܢ ܐܕܝܐ ܗܪ ܕܘܡܪܐ ܐܝܬܢ ܒܠܟܐ ܡܫܬܐܠܢ̈ܐ ܕܫܘܬܐܣ̈ܐ ܓܘ ܫܝܟܓܘ، ܓܘ East Coast، ܒܫܡܥܐ ܝܢܐ ܝܢ ܓܘ Turlock، Modesto، ܩܕ ܦܪܦܘܠܢ ܒܝܘܟܘܢ، ܬܚܡܢܘܢ ܩܕ ܐܗܐ ܚܘܪܙܐ ܣܢܕܝܬܘܢ ܠܗ ܩܕ ܡܨܚ ܒܘܫ ܡܪܘܚܚ ܠܗ ܘܠܒܠܚ ܠܗ ܩܕܡܝܐ. ܐܝܬ ܚܘܪܙܐ ܪܒܐ ܝܢܐ، repeat ܥܒܕ ܕܐܢܝ ܚܘܪܙܐ ܩܕ ܥܒܝܕܚ ܓܘ ܕܐܢܝ ܫܢ̈ܐ ܐܚܪ̈ܢܐ. ܚܕ ܡܢܕܝ ܒܚܫܒܢ ܪܒܐ ܫܦܝܪܐ ܒܬ ܗܘܝܐ، ܡܠܟ ܪܒܐ ܡܣܡ ܠܐ ܗܘܝܐ ܗܪ ܚܕ ܓܗܐ ܝܘܚ ܥܒܝܕܘ ܫܢܬܐ ܕܥܒܪܐ، ܒܠܟܐ ܕܡܨܚ ܠܒܠܚ ܠܗ ܡܣܡ ܓܘ Modesto ܥܒܕܚ ܠܗ ܥܡ ܐܚܪܢܐ، ܓܪܫ ܚܕ ܣܢܕܬܐ ܐܬܝܐ ܡܢ organizations ܐܚܪܢܐ ܩܕ ܐܗܐ ܡܢܕܝ ܐܙܠ ܩܕܡܝܐ. ܚܪܬܐ ܕܐ ܦܪܨܘܦܐ ܗܘܝܪܢܐ، 11 ܦܪܨܘܦܐ ܐܝܬܠܢ ܪܒܐ generous donors ܝܢܐ ܫܢܬܐ. ܡܝܩܪܐ Ted Jacob، 10,000 ܕܘܠܪ ܝܗܒܢ ܝܠܗ ܒܣܝܡܐ. ܩܕ ܗܘܝܐ ܠܗ ܢܘܓܐ ܕܪܒܝ ܝܥܩܘܒ ܕܝܥܩܘܒ ܩܕ ܫܢܬܐ ܙܡܪ̈ܝܬܐ ܥܒܕܚ. ܠܐܟܐ local ܐܝܬܠܢ sponsors، ܡܝܩܪܐ ܘܠܕܝܡܝܪ ܡܩܕܣܝ، ܒܣܝܡܐ ܗܘܝܪܐ ܝܠܗ. ܚܪܬܐ ܐܝܬܠܢ sponsors ܐܚܪ̈ܢܐ ܩܕ ܐܢܐ ܐܕܝܐ ܐܢܐ ܫܡܢ̈ܐ ܠܝܬ ܠܝ، ܡܢ ܫܝܟܓܘ ܐܝܬܠܢ ܕܟܬܘܪ ܐܕܝܣܘܢ ܐܝܫܥܝܐ، ܕܟܬܘܪ ܪܡܝ ܝܠܕܐ، ܐܢܐ ܗܡܫܐ ܗܘܝܪܐ ܝܢܐ ܡܢ ܫܢܬܐ 2007 ܗܪ ܗܘܝܢܐ ܩܬܝ ܫܕܘܪܐ. So ܐܢܐ ܚܕ ܗܡܫܐ ܚܕ 10 ܗܠ 15,000 ܕܘܠܪ̈ܐ ܡܢ ܫܝܟܓܘ ܕܒܚܝܬ ܫܬܝ ܩܐ ܕܐܗܐ ܚܘܪܙܐ. ܐܢܝ ܕܐܬܝ ܒܫܪܝܟܐ ܓܘ ܕܐܗܐ ܚܘܪܙܐ ܝܢ ܠܝܬ ܦܫܡܬܐ ܐܚܟܝ ܚܕ ܓܗܐ ܫܢܬܐ ܕܥܒܪܐ ܕܟܬܘܪ ܐܕܝܣܘܢ ܐܝܫܥܝܐ ܐܬܝܐ ܝܢܐ. ܐܢܐ ܪܫܡ ܦܪܦܘܠܐ ܒܝܗ ܬܝܡܘܢ. ܐܚܪܢܐ ܐܢܝ ܩܕ ܝܢܐ ܐܝܟ ܕܝܝ ܫܢ̈ܐ ܕܝܝ ܐܚܟܝ ܝܠ ܙܥܘܪ ܫܘܠܐ ܐܝܬܠܗܘܢ ܠܐ ܝܢܐ ܒܫܘܪܐ، ܐܢ ܕܐܢ ܐܚܪܢܐ ܗܘܐ ܠܗ ܟܬܘܢ ܗܘܐ ܠܗ ܐܬܝ. ܐܝܢܐ ܡܢܕܪܫ ܕܘܢ ܠܐܟܐ ܒܟܝܕܐ، ܗܘܝ ܒܣܝܡܐ ܚܕ ܫܡܢ̈ܐ ܒܥܝܢ ܡܕܟܪܢ، ܐܡܝܪܝ ܕܟܬܘܪ ܪܡܝ ܝܠܕܐ، ܐܢ ܗܘ ܒܚܙܝܐ ܝܠܗ ܐܗܐ ܚܘܪܙܐ، ܪܒܐ ܛܥܢܐ ܡܢܬܢ ܡܢܗ ܡܢ ܫܢܬܐ 2007 ܗܡܫܐ ܣܢܝܕܘ ܠܗ ܐܗܐ ܚܘܪܙܐ، at least ܚܕ check ܫܘܕܪܐ ܠܗ، ܚܕ ܓܗܐ ܬܪܝ ܫܘܕܪܐ ܠܗ. ܝܥܢܝ ܚܕ ܫܘܕܪܐ ܠܗ ܚܪܬܐ ܡܢܕܪܫ ܬܘܢܝܢ ܩܬܗ ܚܙܐ ܠܗ ܐܢܐ ܚܕܟܡܐ ܓܘ ܟܬܘܢܝܬܐ ܐܡܝܪ ܠܗ okay ܚܕ ܫܘܕܪܐ ܠܗ. ܕܟܬܘܪ ܐܕܝܣܘܢ ܐܝܫܥܝܐ، ܕܟܬܘܪ ܓܘܢ ܡܝܟܠ، ܗܡܫܐ ܣܢܝܕܢ ܝܠܗ ܕܟܬܘܪ ܐܒܝ ܦܘܠ ܓܝܬܘ، ܚܕ ܚܒܪ̈ܘܬܝ ܝܠܗ ܡܢ ܥܕܢܐ ܕstudent ܝܘܚ ܓܘ ܫܝܟܓܘ، ܚܕ ܝܠܗ ܪܒܐ ܐܢܐ ܟܬܢ ܕܟܬܘܪ ܡܫܢܝܬܐ ܝܠܗ. ܐܘ ܗܡܫܐ ܗܘܝܪܢ ܝܠܗ. So ܐܢܐ 11 ܫܡܢ̈ܐ ܐܝܬܠܢ ܐܚܪ̈ܢܐ ܗܘܝܪܢ، ܗܡܫܐ ܟܠܦܬܐ ܕܪܒܝ ܥܝܣܐ ܒܢܝܡܝܢ، ܒܪܬܗ ܘܪܡܣܢ ܗܘܝܪܢ ܝܢܐ، ܘܐܚܪ̈ܢܐ ܗܝܪܢ̈ܐ. ܐܝܬ ܥܡ ܐܚܪܢܐ ܐܡܝܪܝ، ܡܢܕܪܫ ܓܪܓ ܐܗܐ ܩܘܒܘܚܬܐ ܕܗܝܪܢ̈ܐ ܓܪܓ ܒܣܚ ܠܗ. ܘܐܢܐ ܒܚܫܒܢ ܚܕ rewarding ܝܠܗ ܩܕ ܐܢܫ̈ܐ ܩܕ ܒܝܕܥܝܐ ܝܢܐ ܕܒܚܝ ܩܐ ܕܐܗܐ ܚܘܪܙܐ، ܐܚܢܢ ܡܘܚܙܝܚ ܩܕ ܒܫܘܪܐ ܚܕ deliver ܥܒܕܚ ܚܕ ܡܢܕܝ ܨܦܝܝ، ܡܢܕܝ ܦܝܫܢܐ ܥܒܕܚ ܐܝܬܢ. ܐܡܝܪܝ، ܐܡܐ ܢܝܫܐ ܙܘܙܢܐܝܬ ܐܚܢܢ ܪܝܙ ܕܥܒܕܚ ܠܗ، ܡܢܕܝ ܩܕ ܢܝܫܐ ܐܨܠܝܐ ܝܠܗ ܩܕ ܓܪܓ ܗܡܙܡܚ ܚܕܟܡܐ ܒܘܫ ܙܘܕܐ. ܗܡܙܡܚ. ܗܐ، ܩܕ ܡܣܐܠܐ ܐܟܝܕܐ ܝܠܗ ܚܙܩ ܕܐܟܝ ܥܒܕܚ. ܐܕܝܐ ܡܢ ܩܕܡ ܕܐܙܠܚ ܩܕܡܝܐ ܐܚܢܘܟܘܢ ܕܐܟܝ ܡܢܝܚܬܐ ܫܩܘܠܘܢ. ܚܕ ܙܘܠ ܟܟܠܐ ܐܝܬܠܢ ܡܢ ܡܝܩܪܬܐ ܒܪܬܝܠ ܒܒܐܝ، ܩܕ ܓܘ ܫܢܬܐ 2012، 12 ܡܢܗ ܐܕܝܐ ܩܡܬܐ ܐܝ ܡܬܝܘܢܐ ܝܐ ܙܡܪܬܐ ܕܒܝܢܝܬܐ ܒܥܝܐ ܡܬܝ ܠܗ ܣܬܝܒ. ܐܘܟܝ، ܒܣ ܩܡܬܐ ܡܚܠܝܬܐ، ܩܡܬܐ ܙܡܪܬܐ ܕܡܝܩܪܬܐ ܒܝܢܝܬܐ ܪܡܫ ܟܡܐ ܡܬܚ ܠܗ ܩܬܘܟܘܢ، ܩܕ ܐܗܐ ܚܡܬܐ ܓܘ ܫܢܬܐ 2009، 2012، ܘܐܝ ܫܢܬܐ ܐܡܢ ܝܠܗ ܘܒܙܡܪܐ ܝܠܗ، ܚܕ ܙܡܪܬܐ ܪܒܐ ܨܦܝܝ ܝܠܗ. ܐܢܐ ܗܝܡܢܘܬܐ ܐܝܬܠܝ ܩܕ ܐܚܢܘܟܘܢ ܕܒܬ ܣܢܕܝܬܘܢ ܠܗ، ܚܒܪܐ ܕܩܕ ܐܢܐ ܬܢܘܝܘܢ. ܐܢ ܒܣܡܐ ܠܘܟܘܢ ܒܝܡܘܢ ܐܡܢ، ܓܫܩܚ ܠܗ ܥܠ ܕܐܗܐ ܙܘܠ ܟܟܠܐ. ܡܘܚܒ̈ܐ، ܒܗܝܒܝ ܝܘܢ ܗܘܝܬܘܢ ܡܘܚܒ̈ܐ ܐܗܐ ܙܡܪܬܐ ܕܚܪܒܝܐ ܕܢܝܢܘܐ، ܩܕ ܡܝܩܪܬܐ ܒܢܝܬܐ ܪܡܫܟ ܓܘ ܐܝܪܢ ܙܡܝܪܬܐ ܗܘܐ، ܘܒܚܙܝܐ ܝܬܘܢ ܟܡܐ ܫܦܝܪܐ ܩܠܐ ܐܝܬܠܗ ܘܟܡܐ ܫܦܝܪܬܐ ܙܡܪܬܐ ܝܠܗ. ܐܝܢܐ ܗܪ ܒܗܝ ܥܕܢܐ ܒܥܝܢ ܐܢܐ ܫܚܕܐ ܝܗܒܢܘܟܘܢ ܩܕ ܐܫܝܬܐ ܡܕܪܒܐ ܕܓܘ choir ܗܝ ܚܡܬܐ ܡܢܢ ܝܠܗ، ܐܝܢܐ ܒܬ ܙܡܪܚ ܚܕܐ ܙܡܪܬܐ ܒܫܡܐ ܕܢܝܢܘܐ ܚܕܬܐ، ܩܕ ܡܝܩܪܐ ܡܪܣܠ ܓܘܙܦܣܘܢ ܟܬܝܒܐ ܝܠܗ ܡܫܘܚܬܐ ܘܡܘܙܝܟܐ ܦܝܫܬܐ ܝܠܗ ܡܘܠܚܡܬܐ ܒܝܕ ܪܒܝ ܫܡܘܐܝܠ ܚܢܓܠܕܝ. ܡܝܩܪܐ ܬܘܢܝ، ܐܕܝܐ ܒܘܩܪܐ ܕܐܚܪܢܐ ܕܩܕ ܐܚܢܢ ܐܝܬܠܢ ܐܝܐ ܝܠܗ ܩܕ target ܡܘܕܝ ܝܠܗ، ܝܢ ܢܝܫܐ ܡܘܕܝ ܝܠܗ، ܟܡܐ ܬܚܡܘܢܐ ܝܬܘܢ ܩܕ ܡܨܝܬܘܢ ܙܘܙ̈ܐ ܡܩܝܡܝܬܘܢ ܩܐ ܒܢܝ̈ ܐܘܡܬܢ، ܘܦܪܝܫܐܝܬ ܐܝܟ ܕܒܝܕܥܝܐ ܝܬܘܢ ܓܫܩܢ̈ܐ ܡܘܚܒ̈ܐ، ܐܢܝ ܒܢܝ̈ ܐܘܡܬܢ ܩܕ ܓܘ ܣܘܪܝܐ ܝܢܐ، ܐܗܘܠܐ ܪܒܐ ܫܩܝ ܝܢܐ. ܐܝܬܐ ܐܝܐ ܝܠܗ ܩܕ ܐܢܐ ܒܥܝܢ ܚܙܝܢ ܡܝܩܪܐ ܬܘܢܝ، ܐܚܬܘܢ ܬܚܡܢܬܘܟܘܢ ܡܢ ܣܝܥܬܐ ܕܥܘܕܪܢܐ ܡܘܕܝ ܝܠܗ، ܐܗܐ ܙܘܙ̈ܐ ܕܩܕ ܠܐܟܐ ܩܕ ܒܗܝܒܝ ܝܘܚ ܐܝܐ ܨܠܘܢ ܒܬ ܡܠܝܢܝ ܘܟܠ ܦܬܩ̈ܐ ܒܬ ܦܝܫܝ ܙܒܝܢ̈ܐ، ܡܘ ܢܚܫܐ ܐܝܬܠܘܟܘܢ ܩܬܘ؟ Okay، ܐܗܐ ܡܢܕܝ، حتماً ܐܚܢܢ ܪܘܒܐ ܒܢܝ̈ ܡܠܬܢ ܒܝܕܥܝܐ ܝܢܐ ܩܕ ܚܘܪܙܐ ܕܡܙܘܦܬܡܝܢ ܩܕ ܡܢ ܫܢܬܐ 2007 ܐܚܢܢ ܫܘܬܐܣܠܢ، ܟܠܢܐܝܬ ܓܘ ܕܐܢܝ ܚܡܫܐ ܚܘܪܙܐ ܕܥܒܝܪܗ ܐܚܢܢ ܙܘܕܐ ܡܢ 230 ܗܠ 250 ܐܠܦ̈ܐ ܕܘܠܪ ܙܘܙ̈ܐ ܡܘܩܝܡܚ ܩܐ ܒܢܝ̈ ܡܠܬܢ. ܐܗܐ ܫܒܘܩ ܡܢ ܠܡܕܢ ܙܘܙ̈ܐ ܕܩܕ ܚܘܪܙܚ ܩܐ produce ܒܬ ܕܐܢܝ events. So، ܚܕ ܐܢܐ ܒܚܫܒܢ ܓܘ ܕܐܢܝ project ܕܩܕ ܗܘܝܢܐ ܓܘ ܡܠܬܢ ܒܠܟܐ ܓܘ ܐܡܪܝܟܐ، ܐܗܐ ܚܕ ܡܢܕܝ unique ܝܠܗ، ܝܥܢܝ ܚܕ ܚܘܪܙܐ ܓܢܗ ܒܘܫ ܝܠܗ ܚܕܟܡܐ ܗܝܪ ܩܐ ܡܠܬܢ. Focus ܒܝܕܥܝܐ ܝܬܘܢ ܣܝܥܬܐ ܕܥܘܕܪܢܐ focus ܘܢܝܫܐ ܗܘܝܬܐ ܝܠܗ ܩܐ ܗܝܪܬܐ ܒܘܫ ܙܘܕܐ ܩܐ ܡܕܪ̈ܫܝܬܐ ܕܡܠܬܢ، ܒܢܝ̈ ܡܠܬܢ ܓܘ ܓܪܒܝܐ ܕܥܝܪܩ. So ܣܗܡܐ ܙܘܕܐ ܕܐܗܐ ܙܘܙ̈ܐ ܚܝܫ ܠܗ ܩܐ ܕܐܢܝ ܡܢܕܝܢ̈ܐ. ܐܚܢܢ ܡܢܕܝܢ̈ܐ ܕܥܒܝܕܐ ܩܕ ܡܢ ܕܐܗܐ ܚܘܪܙܐ ܫܢܬܐ ܕܥܒܪܗ، ܐܢ ܫܢ̈ܐ ܐܚܪ̈ܢܐ ܗܘܝܪܗ ܩܐ ܙܒܢܬܐ ܕbuses، ܩܐ ܗܝܪܬܐ ܕܩܐ pharmacies ܩܕ ܗܘܝܐ ܠܗ ܓܘ ܡܬܘ̈ܬܐ ܕܓܘ ܓܪܒܝܐ ܕܥܝܪܩ، ܝܢ ܐܚܢܢ ܩܐ general operation ܣܝܥܬܐ ܕܥܘܕܪܢܐ ܕܥܝܪܩ، ܩܕ ܗܝܘܪ ܠܗ ܩܐ ܕܐܢܝ ܡܕܪ̈ܫܝܬܐ ܕܝܢ ܩܐ ܒܨܡܢܬܐ ܕܟܬܒ̈ܐ، reprint ܒܬ ܗܕܟܐ ܡܢܕܝܢ̈ܐ. ܘܚܕ ܣܪܝ ܡܢ ܕܐܢܝ ܕܐ ܦܝܫܬܐ ܝܠܗ ܗܘܝܪܬܐ ܩܐ other ܐܢܝ civic organizations ܐܚܪ̈ܢܐ، ܣܝܥܬܐ ܕܥܘܕܪܢܐ ܣܢܕܐ ܠܗܘܢ، ܩܐ ܛܘܦܣܐ ܩܐ ܣܝܥܬܐ ܕܡܪ̈ܬܐ، ܟܘ ܗܝܪܐ ܣܝܥܬܐ ܕܥܘܕܪܢܐ ܩܕ ܡܨܐ ܠܗ ܟܠܗ ܟܠܝܐ، ܝܢ ܐܝܬܠܢ ܣܝܥܬܐ ܕܝܠܘܦ̈ܐ ܬܡܐ ܡܢܕܪܫ ܣܝܥܬܐ ܕܥܘܕܪܢܐ ܣܢܕܐ ܠܗ ܒܕܐܢܝ ܙܘܙ̈ܐ ܕܩܕ ܟܐܙܠܝ ܡܢ ܐܡܪܝܟܐ ܝܘܬܪܐ ܘܐܚܪܬܐ ܬܡܐ. ܐܝܬܐ ܒܕܐܢܝ crisis ܩܕ ܗܘܝܢܐ ܓܘ، crisis ܩܕ ܐܝܬܠܢ ܐܕܝܐ ܟܬܘܢܝܬܐ ܐܝܬܠܢ ܓܘ ܣܘܪܝܐ ܪܘܒܐ ܐܕܝܐ ܛܠܒܝܬ̈ܐ ܕܝܢܐ ܩܕ ܚܕ ܓܘܪܐ ܣܝܥܬܐ ܕܥܘܕܪܢܐ ܗܝܪܐ ܩܐ ܒܢܝ̈ ܡܠܬܢ ܓܘ ܣܘܪܝܐ. ܐܗܐ ܚܘܒ ܩܕ ܣܝܥܬܐ ܕܥܘܕܪܢܐ ܚܕ ܡܢܕܝ ܟܬܘܢ، ܣܒܒ ܐܚܢܢ organization ܠܝܬܠܢ ܐܪܥܐ ܓܘ ܣܘܪܝܐ ܩܕ ܡܨܐ ܫܘܠܐ ܥܒܕܐ ܠܗ. ܫܢܬܐ ܕܥܒܪܗ ܒܐܘܪܚܐ ܕܣܒܒ ܪܘܒܐ ܡܢ ܕܐܢܝ refugees ܩܕ ܡܢ ܦܠܫܐ ܕܥܝܪܩ ܥܪܝܩܐ ܝܗܘܐ ܚܝܫܐ ܗܘܐ ܓܘ ܣܘܪܝܐ، ܐܢܝ ܚܒܛܝܬ̈ܐ ܗܘܐ ܠܗܘܢ ܓܘ ܣܘܪܝܐ، ܚܕ ܣܗܡܐ ܡܢ ܕܐܢܝ ܕܥܪܗܘܢ ܥܠ ܓܪܒܝܐ ܕܥܝܪܩ. So ܒܐܘܪܚܐ ܕܣܝܥܬܐ ܕܥܘܕܪܢܐ ܕܥܝܪܩ، ܒܘܫܪܢ ܗܝܪܐ ܩܐ ܕܐܢܝ refugees ܩܕ ܕܝܪܐ ܗܘܐ ܓܘ ܓܪܒܝܐ ܕܥܝܪܩ. ܐܝܬܐ ܐܗܐ ܫܢܬܐ ܕܘܟ ܦܘܠܚܢܐ، ܚܕ ܡܢܕܝ ܐܝܬܢ ܩܕ ܬܢܢ ܩܐ ܒܢܝ̈ ܡܠܬܢ ܐܕܝܘܡ ܗܪ ܡܢ ܡܝܩܪܐ ܐܫܘܪ ܝܘܣܦ ܩܕ ܝܠܗ ܡܫܬܐܠܢܐ ܕܣܝܥܬܐ ܕܥܘܕܪܢܐ ܓܘ ܐܡܪܝܟܐ، ܬܪܝ emails ܐܬܐ ܠܗ. ܐܗܐ ܦܝܫܬܐ ܝܠܗ ܩܛܝܥܬܐ ܝܗܒܠܬܐ ܝܠܗ ܦܣܣܐ ܩܐ ܕܝܝ، ܐܙ ܡܫܬܐܠܢܐ ܕܡܙܘܦܬܡܝܢ، ܩܕ ܩܐ 150 ܙܘܙ̈ܐ ܕraise ܥܒܝܕܐ ܠܢ ܡܢ ܕܐܗܐ ܚܘܪܙܐ، let's say ܐܢ ܡܨܚ raise ܥܒܕܚ 80,000 ܙܘܙ̈ܐ، 40,000 ܕܘܠܪ̈ܐ ܡܨܚ allocate ܥܒܕܚ ܠܗ ܩܐ ܗܝܪܬܐ ܩܐ ܣܝܥܬܐ، ܩܐ ܣܘܪ̈ܝܐ ܕܣܘܪܝܐ، ܓܢܗ ܓܘ ܣܘܪܝܐ، ܩܐ ܕܐܢܝ ܡܬܘ̈ܬܐ ܫܘܠܐ. ܐܚܟܝ ܐܕܝܐ ܡܝܩܪܐ ܐܫܘܪ ܝܘܣܦ ܦܠܚ ܗܘܐ ܒܬܪܝ ܐܘܪ̈ܚܬܐ ܡܘܫܟܚ ܠܗ ܩܕ ܡܨܚ ܐܗܐ ܗܝܪܬܐ ܡܛܚ ܠܗ ܩܐ ܣܘܪ̈ܝܐ ܕܥܝܪܩ، ܣܘܪܝܐ. ܚܕ ܩܕ ܐܢܝ ܣܘܪ̈ܝܐ ܕܝܢ، ܡܬܘ̈ܬܐ ܕܝܢ ܓܘ ܕܐܢܝ ܡܬܘ̈ܬܐ ܕܚܒܪ، ܓܘ ܦܢܝܬܐ ܕܚܒܪ ܒܕ ܡܝܠܐ ܙܘܪܙܐ ܝܢܐ ܐܝܟ grassroot organization. مثلاً ܡܢ ܟܠ ܡܬܐ ܓܘܪ ܩܕ ܐܫܘܪ ܟܬܝܒܐ، ܓܘ ܟܠ ܡܬܐ ܦܪܝܫܐ ܝܢܐ ܟܡܐ ܐܝܙܓܕ̈ܐ، ܐܢܝ ܐܝܙܓܕ̈ܐ ܓܡܝܥܐ ܝܢܐ ܚܕ committee، ܚܕ ܝܢܐ organization ܙܘܪܙܐ ܝܢܐ ܩܕ ܡܨܝ protect ܥܒܕܝ ܠܗ ܐܢܝ ܡܬܘ̈ܬܐ ܕܓܢܗ. ܗܝܪܬܐ ܡܢܕܝ ܩܐ ܐܢܫ̈ܐ ܫܘܠܐ. ܐܝܬܐ ܐܫܘܪ ܡܪܐ ܗܘܐ ܚܕ ܐܘܪܚܐ ܕܩܕ ܗܝܪܬܐ ܩܐ ܒܚܫܒܐ ܩܕ ܝܥܢܝ ܐܘܪܚܐ ܕܩܕ ܟܐ ܡܨܚ ܗܝܪܚ ܩܐ ܣܘܪ̈ܝܐ ܕܣܘܪܝܐ ܝܠܗ ܩܕ directly ܡܢ ܕܐܢܝ ܦܠܚ. ܚܘܒ ܐܢܝ ܠܝܬ ܠܗ ܐܝܟ structure، ܒܝܕܥܝܐ ܝܬܘܢ مثلاً ܐܕܝ ܣܝܥܬܐ ܕܥܘܕܪܢܐ ܕܥܝܪܩ ܐܝܬ ܠܗ ܚܕ structure، office ܐܝܬ ܠܗ، accounting ܐܝܬ ܠܗ، board of director ܐܝܬ ܠܗ. So ܟܠ ܡܢܕܝ track ܗܘܐ ܠܢ ܙܘܙ̈ܐ ܕمثلاً ܫܕܘܪܚ ܬܡܐ ܕܐܢܝ ܩܐ ܕܝܢ reports ܝܗܒܢ. ܚܘܒ ܐܕܝ ܩܐ ܣܘܪܝܐ ܗܘܐ ܠܗ ܚܕ ܟܡܐ ܡܢܕܝ ܟܬܘܢ ܬܝ ܟܬ ܣܒܒ ܬܡܐ ܚܘܬ ܩܘܪܒܫܬ ܠܗ. ܚܕ ܡܫܬܐܠܢܘܬܐ ܡܢܕܝ ܠܝܬ ܥܡ ܡܢܕܪܫ ܐܝܬܠܢ. So ܐܝܐ ܚܕ ܐܘܪܚܐ ܝܠܗ ܐܕܝܐ explore ܥܒܕܘ ܠܗ ܣܝܥܬܐ ܕܥܘܕܪܢܐ. So ܐܢ ܐܚܢܢ as ܘܝܙܐ raise ܥܒܝܕܐ ܠܢ ܡܣܘܦܘܬܡܝܐ ܢܝܬ، we'll make sure ܩܕ ܐܙܠ ܡܛܐ ܥܠ ܕܐܗܐ ܐܢܫ̈ܐ ܩܕ ܝܢܐ ܓܘ ܡܪܝ ܡܬܘܬ̈ܐ ܕܚܒܘܪ ܘܐܝܬ ܠܗܘܢ ܐܗܐ ܕܟܐ ܡܘܫܬܢܝ grassroot organization ܕܘܢܐ ܒܬ ܡܝܐ ܒܪܝܘ ܬܡܐ ܩܕ ܡܨܝ protect ܥܒܕܝ ܠܗܘܢ ܡܬܘܬ̈ܐ ܘܗܝܪܝ ܩܐ ܒܢܝ̈ ܥܡܐ ܕܡܬܘܬ̈ܐ. ܚܕ ܐܘܪܚܐ ܐܚܪܬܐ ܕܝܠܗ ܚܕ ܦܠܫܬܐ ܐܝܬ ܗܘܐ ܡܢ ܫܘܬܦܘܬܐ ܕܐܬܘܪ̈ܝܐ ܕMassachusetts، ܓܘ Boston ܗܘܐ ܝܠܗ ܐܢܐ ܒܚܫܒܢ. ܚܕ ܡܢ ܡܫܬܐܠܢ̈ܐ ܕܐܗܐ ܣܝܥܬܐ ܝܠܗ ܡܝܩܪܐ ܐܠܝܣ ܗܢܐ، ܚܕ ܐܢܫܐ ܪܒܐ ܦܝܫܐ ܝܕܝܥܐ ܝܠܗ ܓܘ ܐܡܪܝܟܐ، ܐܨܠܗ ܝܠܗ ܗܪ ܕܩܡܫܠܝ، ܡܢ ܣܘܪܝܝܐ ܐܪܬܘܕܘܟܣܝܐ ܝܠܗ، ܐܡܐ ܪܒܐ ܦܝܫܐ ܝܠܗ ܝܕܝܥܐ ܓܘ federation، ܪܒܐ active ܝܠܗ. ܚܕ ܡܢ sponsor ܝܠܗ ܗܪ ܩܐ Mesopotamia Night ܫܘܕܪܐ. ܐܘܦ ܚܕ pledge ܥܒܝܕܐ ܗܘܐ ܗܪ ܩܐ ܣܝܥܬܐ ܕܥܘܕܪܢܐ ܩܕ ܒܐܘܪܚܐ ܕܫܘܬܦܘܬܐ ܕܐܬܘܪ̈ܝܐ ܕMassachusetts ܩܕ ܐܝܬ ܠܗ ܒܘܫ ܝܣܘܪܐ ܡܢ ܣܘܪܝܐ ܕܪܘܣܝܐ، ܣܘܪܝܐ، ܣܒܒ ܣܗܡܐ ܙܘܕܐ origin ܕܐܢܝ ܐܢܫ̈ܐ ܩܕ ܬܡܐ ܝܢܐ ܝܢܐ ܡܢ ܬܘܪܟܝܐ ܘܣܘܪܝܐ، ܠܐ ܝܢܐ ܡܢ ܥܝܪܩ ܝܐ ܐܝܪܢ. ܐܝܬ ܗܝ ܚܕ ܐܘܪܚܐ ܐܚܪܬܐ ܝܠܗ ܩܕ ܐܕܝܐ ܦܘܠܚܢܐ ܓܠܘ ܩܕ ܡܨܚ ܦܠܚܚ ܡܢ ܡܝܩܪܐ ܐܠܝܣ ܗܢܐ، ܡܨܚ ܙܘܙ̈ܐ ܡܡܛܝܚ ܗܝܪ̈ܝܬܐ ܩܕ ܗܘܝܐ ܝܢܐ ܒܝܠܬܢ ܩܐ. So ܚܕ ܡܢܕܝ ܝܠܗ an ongoing process، ܠܐ ܝܘܚ ܥܒܝܕܐ ܐܗܐ ܡܢܕܝ، ܐܝܢܐ ܐܚܢܢ ܐܝܬܢ ܒܠܐ ܡܣܢܬܐ ܥܠܘ، hopefully by the time ܩܕ ܐܗܐ program ܕMesopotamia Night ܥܒܝܕ ܠܢ، ܐܢܝ ܬܪܝ ܝܪ̈ܚܐ ܥܕܢܐ ܐܝܬܠܢ، ܐܗܐ ܡܣܐܠܐ ܒܬ ܗܘܝܐ ܥܒܝܕܬܐ ܘܡܚܙܝܚ ܩܕ، you know، ܐܢ ܒܬ ܐܬܝܬܘܢ ܫܪܘܟܬܘܢ ܠܐ ܐܚܟܝ ܗܝܪܬܘܢ ܩܕ ܐܗܐ ܐܘܡܢܘܬܢ ܡܪܘܚܚ ܠܗ، ܐܢܝ ܝܠܕ̈ܐ ܕܝܢ ܕܝܚܙܝ ܠܗ ܒܢܝܬܐ ܟܡܐ ܫܦܝܪܬܐ، ܐܚܢܢ ܓܪܓ ܒܪܚ ܠܗ ܐܝ environment ܩܕ ܐܢܝ ܐܗܐ talent ܡܨܐ ܡܢܕܝ ܗܘܝܐ ܐܚܢܢ ܒܓܪܐ. ܐܘܪܚܐ ܐܚܟܝ ܝܠܗ ܩܐ ܒܪܝܬܐ ܕܗܕܟܐ ܚܘܪܙܐ ܝܠܗ. ܐܝܢܐ ܓܘ ܚܕ environment ܩܕ ܝܠܗ ܒܘܫ ܚܕܟܡܐ ܒܠܚܡܐ ܩܐ ܕܐܢܝ ܡܢܕܝܢ̈ܐ، ܠܐ ܐܬܝ ܐܚܟܝ ܓܘ ܚܕ ܕܢܐ ܐܘܢ ܕܥܘܡܪܐ ܙܡܪܝ ܝܐ ܓܘ ܚܕ party ܫܘܠܚ. ܐܚܢܢ ܐܝܐ California Theater ܐܕܝܐ ܡܘ ܝܠܗ ܚܕ ܡܢ، ܝܠܗ the best performing arts theater ܓܘ San Jose. So ܐܚܢܢ ܐܕܝܐ target ܡܘܬܒܚ ܬܡܐ ܥܒܕܚ ܚܘܪܙܐ، ܘܡܢܕܝ ܛܠܒܬܢ ܡܢܘܟܘܢ ܝܠܗ ܡܢ ܒܢܝ̈ ܡܠܬܢ ܐܚܢܢ ܬܝܡܘܢ ܘܣܢܘܕܘܢ ܠܗ ܚܘܪܙܐ، at least ܒܫܪܟܬܐ ܓܘܗ. ܘܕܘܟ ܡܚܙܘܝܐ ܝܠܗ ܩܕ ܐܢܝ ܡܢܕܝܢ̈ܐ ܕܙܘܙ̈ܐ ܕܓܡܥ ܠܢ ܕܐܙܠܝ ܩܐ ܚܕ، ܩܐ ܡܡܛܝܬܐ ܕܛܒܬܐ ܘܗܝܪܬܐ ܩܐ ܒܢܝ̈ ܡܠܬܢ. ܐܕܝܐ ܐܚܢܢ ܗܠ ܐܕܝܐ ܥܝܪܩܝ ܘܐܕܝܐ ܣܘܪܝܐ ܕܒܥܝܚ ܡܙܝܕܚ ܠܗ ܠܕܐܢܝ. ܡܝܩܪܐ ܬܘܢܝ، ܦܘܩܕ ܠܘܟ ܩܕ ܒܓܪܒܚܢ 50 ܐܡܘܢ̈ܐ ܫܕܪܚ ܠܗ ܩܐ ܒܢܝ̈ ܐܘܡܬܢ ܓܘ ܐܬܪܐ ܕܣܘܪܝܐ. ܗܘ 50 ܐܡܘܢ̈ܐ ܐܚܪ̈ܢܐ ܡܘܕܝ ܬܚܡܢܬܐ ܐܝܬܠܘܟܘܢ ܩܬܗ؟ ܐܚܢܢ ܗܪ focus ܕܝܢ ܗܡܫܐ ܗܘܝܬ ܠܗ ܓܘ ܥܝܪܩ، ܓܪܒܝܐ ܕܥܝܪܩ. ܐܫܝܬܐ، ܐܢܐ ܡܝܩܪܐ ܣܪܓܘܢ ܫܒܣ ܛܠܝܒܢ ܚܕ specific project ܝܗܒܠܢ، ܐܘܦ ܐܡܝܪܗ ܗܪ ܒܘܫ ܨܦܝܝ ܠܢ target ܡܨܚ ܙܘܙ̈ܐ ܨܦܝܝ ܪܙܘܕܚ، ܗܪ ܚܕ ܕܢܐ bus ܓܘܪܬܐ، ܗܠ ܐܕܝܐ مثلا mini buses ܙܒܝܢܚ ܩܐ ܐܣܟܘܠܝ̈ܐ ܫܘܪܐ، ܗܠ bus ܡܪܐ ܒܠܟܐ ܗܪ ܗܘܝܐ ܗܪ ܚܕ 40,000 دولار ܚܕ bus ܙܒܢܬܐ. ܒܠܟܐ ܗܪ ܚܕ bus ܙܒܢ ܠܢ ܩܬܗ. So ܐܕܝܐ ܐܝܐ target ܡܘܬܒܚ. So ܐܢ ܥܒܝܕܐ ܠܢ ܐܚܢܢ specifically ܐܗܐ ܩܝܛܐ ܟܐ ܡܨܚ ܐܗܐ bus ܙܒܢܚ ܠܗ ܩܕ ܝܠ̈ܐ ܙܥܘܪ̈ܐ ܓܘ ܟܪܝܐ ܒܫܪܘܢ ܬܡܐ ܡܕܪܣܐ ܐܙܠܝ ܚܕ ܕܢܐ ܒܘܫ ܙܘܕܐ means ܕܗܘܝ ܠܗ ܩܐ transportation. ܥܒܕ ܪܒܐ ܒܣܝܡܐ. ܓܫܩܢ̈ܐ ܡܘܚܒ̈ܐ، ܐܝܟ ܕܒܚܙܝܐ ܝܬܘܢ ܩܕ ܢܝܫܐ ܪܒܐ ܕܟܝܐ ܝܠܗ، ܢܝܫܐ ܪܒܐ ܓܘܪܐ ܝܠܗ، ܘܐܚܢܢ ܣܢܝܩܚ ܥܠ ܗܝܪܬܐ ܕܝܘܟܘܢ ܩܕ ܐܬܝܬܘܢ ܘܫܪܟܝܬܘܢ ܥܡܢ ܓܘ ܕܗܘ ܪܡܫܐ ܕ15 ܒJune. ܐܕܝܐ ܒܥܝܢ ܚܕ ܡܛܥܢܘܬܐ ܝܗܒܢܘܟܘܢ ܢܣܒܬ ܕܐܢܝ ܦܪ̈ܨܘܦܐ ܕܩܕ ܡܚܘܒܐ ܝܢܐ ܒܥܝ ܦܬܩܐ ܫܩܠܝ، ܟܐ ܡܨܝ ܩܪܝ ܥܠ ܡܢܝܢܐ ܕ408، 282، ܦܚܠܬܐ. ܥܠ 408، 915، 7282، ܝܢ ܐܢܝ ܒܢܝ̈ ܐܘܡܬܢ ܩܕ ܓܘ San Joaquin Valley ܝܢܐ، Turlock Modesto، ܟܐ ܡܨܝ ܩܪܝ ܥܠ ܡܢܝܢܐ 209، 565، 2272. ܐܝܟ ܕܐܘܐ chart ܚܙܐ ܠܘܟܘܢ، ܪܒܐ ܟܘܪ̈ܣܝܐ ܠܐ ܝܢܐ ܦܝܫܐ، ܐܝܢܐ ܒܥܝܚ ܡܠܚ ܠܗ. ܝܥܢܝ ܦܝܫܐ ܝܢܐ ܚܕ ܡܢܝܢܐ، ܐܝܢܐ ܒܘܫ ܨܦܝܝ ܝܠܗ ܩܕ ܐܚܬܘܢ ܓܢܘܟܘܢ ܐܙܠܝܬܘܢ ܥܠ website، mesopotamianight.org، ܬܡܐ ܓܫܩܝܬܘܢ ܩܕ ܐܝܐ Mesopotamia Night ܛܠܒܝܬܘܢ ܠܗ ܘܐܝܐ chart ܩܬܘܟܘܢ ܒܬ ܡܝܬܝܐ ܠܗ ܘܡܨܝܬܘܢ ܕܘܟܘܟܘܢ ܦܪܫܝܬܘܢ ܠܗ ܘܩܪܝܬܘܢ ܥܠ ܕܐܢܝ ܬܪܝ ܡܢܝܢ̈ܐ ܕܬܠܝܦܘܢ ܩܕ ܚܕܐ ܓܗܐ ܐܚܪܬܐ ܬܢܝܬܐ ܒܬ ܥܒܕܢ ܠܗܘܢ. 408، ܐܢܝ ܒܢܝ̈ ܐܘܡܬܢ ܡܘܚܒ̈ܐ ܩܕ ܓܘ San Jose ܝܢܐ، 408، 915، 7282، ܘܐܢܝ ܒܢܝ̈ ܐܘܡܬܢ ܩܕ ܓܘ Turlock Modesto ܝܢܐ ܥܠ ܡܢܝܢܐ 209، 565، 2272. ܩܪܝ، ܩܕ ܦܬܩܐ ܫܩܠܝ ܠܗ، ܩܕ ܐܝܟ ܒܚܙܝܐ ܝܬܘܢ، ܬܪܝ ܢܝܫ̈ܐ ܪܒܐ ܥܠܝ̈ܐ ܝܢܐ. ܦܪܝܫܐܝܬ ܩܐ ܒܢܝ̈ ܐܘܡܬܢ ܩܕ ܓܘ ܣܘܪܝܐ ܝܢܐ، ܩܕ ܣܢܝܩܐ ܝܢܐ ܘܡܓܒܘܪ ܠܐ ܗܘܝ ܪܝܩܝ ܡܢ ܬܡܐ، ܩܕ ܡܨܝ ܦܝܫܝ ܓܘ ܒܝܬܝܗܝ ܘܚܕ ܠܚܡܐ ܣܘܡܩܢܐ ܗܘܝ ܠܗܘܢ. ܗܪ ܒܗܝ ܥܕܢܐ ܐܚܢܢ ܠܐܟܐ ܓܘ San Jose ܗܘܡܙܡܚ ܡܢ Four Points Sheraton Hotel ܩܕ ܩܐ ܕܐܢܝ ܐܪ̈ܚܢ ܡܘܚܒ̈ܐ ܩܕ ܡܢ ܡܕܝܢܬ̈ܐ ܦܪ̈ܝܫܐ ܒܐܬܝܐ ܝܢܐ ܘܒܥܝܐ ܝܢܐ ܦܝܫܝ ܠܐܟܐ ܓܘ San Jose، ܝܐ 14 ܒܝܪܚܐ ܘ15 ܒܝܪܚܐ، ܐܗܐ ܬܠܝܦܘܢ، ܡܢܕܝ، ܐܗܐ ܗܘܬܝܠ ܐܝܟ ܕܐܡܝܪܝ ܝܠܗ Four Points Sheraton، ܟܠ ܠܝܠܐ ܝܠܗ 109 ܕܘܠܪ̈ܐ، ܘܡܢܝܢܐ ܕܬܠܝܦܘܢ ܥܒܕܐ ܝܠܗ 408-282-8800. ܐܢ ܒܥܝܬܘܢ ܟܐ ܡܨܝܬܘܢ ܩܐ ܕܝܢ ܩܪܝܬܘܢ، ܐܚܢܢ ܡܢܕܪܫ ܒܕ ܝܗܒܚ ܠܘܟܘܢ ܡܘܕܥܢܘܬܐ ܒܘܫ ܙܘܕܐ ܢܣܒܬ ܕܐܝܐ ܗܘܬܝܠ ܩܕ ܡܨܝܬܘܢ ܦܝܫܝܬܘܢ ܓܘܗ، ܩܕ ܓܘ ܕܗܝ ܡܬܚܐ ܕܩܕ ܠܐܟܐ ܝܬܘܢ ܗܘܝ ܠܘܟܘܢ ܕܘܟܐ. ܡܢܕܪܫ ܡܢܘܟܘܢ ܒܛܠܒܐ ܝܘܢ ܩܕ ܐܢ ܒܣܡܐ ܠܘܟܘܢ، ܠܐ ܡܢܫܝܬܘܢ ܦܬܩܘܟܘܢ ܫܩܠܝܬܘܢ ܠܗܘܢ، ܬܝܡܘܢ ܫܪܟܝܘܢ، ܗܡܢ ܚܕ ܚܘܪܙܐ ܪܒܐ ܪܒܐ ܫܦܝܪܐ ܝܠܗ. ܝܥܢܝ ܛܝܡܐ ܕܦܬܩܐ ܕܐ ܚܕ ܛܝܡܐ ܠܐ ܝܠܗ، ܐܢ ܐܚܢܘܟܘܢ ܚܫܒܘܢ ܚܕ ܙܡܪܐ ܕܐܡܪܝܟܝܐ ܒܐܬܝܐ ܝܠܗ، ܒܘܫ ܙܘܕܐ ܡܢ 200، 300 ܕܘܠܪ̈ܐ ܙܘܙ̈ܐ ܝܗܒܚ ܩܐ ܦܬܩܐ ܩܕ ܐܙܠܚ ܚܙܚ ܠܗ ܡܘ ܒܙܡܪܐ ܝܠܗ. ܐܝܢܐ ܐܗܐ ܚܘܪܙܐ ܕܝܢ ܐܚܢܢ ܣܥܬ ܕ7 ܩܕ ܒܫܪܐ، ܣܥܬ ܕ5 ܬܪܥܐ ܦܬܝܚܐ ܝܠܗ، ܒܕ ܗܘܝ ܠܢ ܡܐܟܘܠܬܐ ܘܚܡܪܐ ܘܫܬܝܬ̈ܐ ܐܚܪ̈ܢܐ. ܐܝܬܐ ܟܐ ܡܨܝܬܘܢ ܐܢܐ ܡܢܕܝ ܥܒܕܝܬܘܢ، ܗܪ ܒܗܝ ܥܕܢܐ socialize ܥܒܕܝܬܘܢ، ܗܠ ܕܗܝ ܥܕܢܐ ܩܕ ܚܘܪܙܐ ܫܪܐ ܩܕ ܡܨܝܬܘܢ ܥܒܪܝܬܘܢ ܘܝܬܒܝܬܘܢ ܒܫܘܦܘܟܘܢ ܘܡܒܣܡܝܬܘܢ ܒܝܕ ܚܕ ܚܘܪܙܐ ܕܩܕ ܦܪܝܫܐܝܬ ܐܢܐ ܒܥܝܢ ܬܢܢܘܟܘܢ، ܓܘܕܐ ܕchoir ܡܢ ܫܪܝܬܐ ܕܐܫܝܬܐ، ܝܥܢܝ ܐܗܐ ܓܘ ܝܪܚܐ ܕ4 ܝܪ̈ܚܐ ܝܠܗ ܩܕ practice ܥܒܕܐ ܝܢܐ. ܘܒܚܙܝܬܘܢ ܩܕ ܟܡܐ ܫܦܝܪ̈ܐ ܒܙܡܪܐ ܝܢܐ ܘܙܡܪ̈ܝܬܐ ܟܡܐ ܫܦܝܪ̈ܐ ܝܢܐ. ܙܡܪ̈ܝܬܐ ܡܢ ܐܢܫ̈ܐ ܦܪ̈ܝܫܐ ܦܪ̈ܝܫܐ ܝܢܐ ܩܕ ܬܡܐ ܥܘܠܐ ܝܠܗ ܩܬܘܟܘܢ ܒܘܫ ܙܘܕܐ ܡܘܕܥܢܘܬܐ ܒܬ ܦܝܫܐ ܝܗܒܠܬܐ. ܐܝܬ ܚܕ ܡܢܕܝ ܐܚܪܢܐ ܕܐ ܩܕ ܡܝܩܪܐ ܗܕܘ. ܗܝ ܥܕܢܐ choir ܕܝܢ ܗܘܝܢ ܠܗ choirs ܩܕ ܐܕܝܐ ܚܙܝܢ ܩܕ ܓܘ ܐܝܪܢ ܥܒܝܕܐ ܗܘܐ، ܐܡܐ ܡܢ ܚܕ symphony ܗܠ ܐܕܝܐ choir ܕܐܬܘܪ̈ܝܐ ܠܐ ܝܠܗ ܙܡܝܪܬܐ. So ܚܕ ܡܢܕܝ ܚܕܬܐ ܒܬ ܗܘܝܐ. So ܐܚܬܘܢ 70 ܓܢܝܗܝ ܐܚܬܘܢ ܝܬܘܢ، 50 ܓܢܝܗܝ choir، ܐܢܝ 120 ܓܢܬ̈ܐ، ܚܕ 10، 20 ܓܢܬ̈ܐ ܕܗܘܝ ܒܪܩܕܐ ܬܡܐ، ܐܢܝ ܗܘܝܢܐ 140 ܓܢܬ̈ܐ ܐܚܟܝ ܒܬ ܗܘܝ perform ܥܒܕܐ. ܚܕ ܡܢܕܝ ܡܥܓܒܢܐ، ܐܢܐ ܒܚܫܒܢ ܝܥܢܝ ܕܡܝܙ ܒܬ ܥܒܕܝܬܘܢ ܠܗ، ܒܬ ܗܘܝܬܘܢ ܬܘܠܩܐ ܚܕ ܡܢܕܝ ܠܐ ܐܬܝܬܘܢ ܚܙܝܬܘܢ ܠܗ live. ܐܕܝܐ ܡܢ ܩܕܡ ܐܙܠܚ ܥܠ ܕܗܘ ܣܗܡܐ ܐܚܪܢܐ ܕܚܘܪܙܢ، ܐܝܬܠܢ ܚܕ ܚܡܬܐ ܒܫܡܐ ܕܒܪܬܝܠ ܒܒܐܝ، ܩܕ ܐܝܐ ܓܘ ܫܢܬܐ ܕ2012 ܙܡܝܪܗ ܓܘ Mesopotamia Night، ܐܫܝܬܐ ܕܐ ܒܚܫܒܢ ܒܬ ܗܘܝ ܠܗ ܚܕ ܙܡܪܬܐ ܒܬ ܙܡܪܢܝ، ܐܢ ܒܣܡܐ ܠܘܟܘܢ ܬܝܡܘܢ ܫܡܥܚ ܥܠ ܕܐܗܐ ܙܡܪܬܐ ܫܦܝܪܬܐ. She's the opening song for tonight's performance. Bertil, thank you for joining us. Thank you for having me. So, tell us a little bit about how you got involved in this year's Mesopotamian Night event. Yeah, well, Fred Elia, who wrote the song, actually approached me about singing the song. He told me when he wrote it, you know, he envisioned me singing it, and of course I couldn't, you know, it was an offer I couldn't turn down. He was so kind to think of me, so, you know, I was more than willing to help out. Absolutely. And this is the first time you've been involved in the Mesopotamian Night event, correct? Yes, this is my first time actually being involved. So, knowing a little bit about the cause, tell us what inspires you to be part of the event. You know, after listening to the words and reading the words and seeing it together with the slideshow and the pictures, it was absolutely moving, and it was something that I just couldn't turn down. You know, it was beautiful, and it's something that I'm honored to be a part of. Well, you have an amazing voice, and we're really proud of you for accepting the invitation to join the event and for being such a large part of it. I know you have a big obligation, having the opening song. Yeah, it's kind of a lot of pressure, but it's exciting. So tell us a little bit about how you prepared for tonight's performance. What did you do? What did Fred provide you in order to get you ready? Yeah, well, Fred and I have been practicing for about, yeah, 2, 3 months. You know, we've been practicing, we've been going to the recording studio, we've been practicing at the actual ܫܘܬܦܘܬܐ. You know, we've been practicing for quite a while, just me and Fred. So it's been good. You know, he's been strict and tough, but it's been good. So, last night and tonight, before the performance, you've been practicing with the entire orchestra. Yes. I know that can be intimidating. Tell us about the fact that you've ever done something like that, and how does it feel when you're up there having an entire orchestra back you up? Yeah, I've never, ever done anything like this before. This is the biggest thing I've ever done, so it feels amazing. It's really fun to turn around and see, you know, there's tons of people playing behind you, and it's amazing. And I thank Fred for allowing me to be a part of this and keeping me calm throughout it all. So it's been really great. Absolutely. We're really excited. The Assyrian Aid Society has an amazing mission, but it's also inspiring young singers and artists like you. So thank you for being here, and we look forward to you having a stellar night tonight. Thank you. Thank you for having me. ܡܘܚܒ̈ܝ، ܚܕ ܡܢܕܝ ܕܐܝܬܢ ܟܐ ܬܢܝ ܚܕ ܐܢܫܐ ܟܕ ܦܠܚ ܟܐ ܚܠܛ. ܐܢܐ ܐܗܐ ܗܡܙܡܬܐ ܕܡܝܩܪܬܐ ܒܪܬܝܠ ܐܡܪܝ ܟܕ ܒܬ ܙܡܪܢܝ، ܟܘܢ ܩܠܗ ܪܒܐ ܫܦܝܪܐ ܝܠܗ، ܪܒܐ ܫܦܝܪܐ ܕܟܐ ܙܡܪܢܝ. ܐܝܬ ܐܚܪܢܐ ܐܗܐ interview ܐܢܐ ܡܘܬܒܠܝ ܒܚܫܒܘܢܐ ܕܙܡܪܐ. ܒܗܝܒܝ ܝܘܢ ܟܕ ܐܚܬܘܢ ܒܬ ܦܩܛܝܬܘܢ ܠܢ، ܐܝܢܐ ܐܝܟ ܫܡܝܥ ܠܘܟܘܢ background ܛܠܢ ܕܡܣܘܦܘܬܡܝܐ ܕܙܡܪ̈ܝܬܐ ܒܙܡܪܐ ܝܗܘܐ ܘܚܕ music ܕܐܝܬ ܗܘܐ ܓܘܗ. ܡܝܩܪܐ ܬܘܢܝ، ممكن ܝܠܗ ܡܕܥܬܢ ܩܕ ܡܘܕܝ ܚܒܪܐ ܐܝܬܠܘܟܘܢ ܡܢ ܓܪܒܝܐ؟ ܗܠ ܐܚܢܢ ܐܝܐ، ܐܢܐ ܓܢܝ ܗܝܟ ܠܐ ܝܠܗ ܦܪܣܬ ܕܗܘܝܬܐ ܐܙܠܚ، ܣܒܒ ܐܗܐ focus ܕܐܣܝ ܛܘܪܢ ܕܗܘܝܬ ܠܗ ܗܝܪܬܐ ܩܐ ܐܬܘܪ̈ܝܐ ܕܝܢ ܓܘ ܓܪܒܝܐ، ܐܝܢܐ ܐܚܢܢ، ܡܝܩܪܬܐ ܢܬܠܝ ܒܒܠ ܝܠܗ ܚܕܐ ܕܢܐ ܡܫܬܐܠܢܬܐ ܐܝܬܠܢ ܡܢ San Jose، ܟܡܐ ܫܢ̈ܐ ܝܠܗ ܗܪ ܒܪܫܚܐ ܝܠܗ ܘܗܪ ܐܕܝܘܡ ܐܝܬ ܝܗܘܐ plan ܩܕ ܐܬܝܐ ܗܘܐ ܐܕܝܘܡ ܚܕ report ܝܗܘܐ ܗܘܐ ܡܢܕܝܢ̈ܐ ܕܥܒܝܕܬܐ ܝܠܗ، ܪܒܐ videos ܫܩܝܠܐ ܫܘܠܐ ܡܚܙܝܐ ܠܗ، ܐܝܬ ܠܝ ܗܝܒܝ ܩܕ ܫܒܬܐ ܝܠܗ ܒܬ ܐܬܝܐ ܘܬܢܝܐ ܘܡܚܙܝܐ ܩܐ ܥܡܢ ܩܕ ܡܘܕܝ ܝܠܗ ܥܒܪܐ ܓܘ ܐܬܪܐ ܘܒܣ ܥܒܕܝܬ ܣܝܥܬ ܥܘܕܪܢܐ ܗܪ ܗܕܟܐ ܩܕ ܡܘܕܝ ܝܢܐ ܗܘܝܐ ܬܡܐ ܒܘܫ ܙܘܕܐ ܒ details ܒܗܡܙܡܐ. ܐܝܬܐ ܐܝܐ ܟܡܣܢ ܐܝܬ ܠܝ ܗܝܒܝ ܚܕ ܐܚܢܢ ܡܨܚ ܐܙܠܚ ܡܢ ܒܕܡܝܐ ܝܠܗ ܠܐܟܐ Uncle Sam ܪܒܐ ܡܘܒܠܓܢܝ ܝܠܗ ܗܪ ܗܘܝܚ ܦܘܠܚܢܐ. ܠܐ ܒܕܢܐ ܩܐ ܡܢܕܝܢ̈ܐ ܐܚܪ̈ܢܐ. ܐܝܬܐ ܐܚܪܢܐ ܐܢܐ ܟܠܢܐܝܬ ܐܢ wrap up ܥܒܕܚ ܠܗ، ܐܢ ܡܢܕܝܢ̈ܐ ܕܗܘܡܙܡܐ ܠܢ، ܐܡܪܝܟܝܐ ܟܐ ܬܢܝ now the ball is in your court. ܐܚܢܢ ܒܚܫܒܢ ܐܚܢܢ ܫܘܠܢ ܥܒܝܕܘܚ، ܚܕ ܚܘܪܙܐ ܒܪܝܚ ܩܕ ܩܐ ܡܪܘܚܬܐ ܕܐܘܡܢܘܬܢ ܦܪܣܐ ܕܝܗܒܚ ܩܐ ܐܘܡܢܝ̈ܢ ܐܬܝ ܟܫܪ̈ܐ ܡܚܙܝ ܠܗܘܢ. ܡܢܕܝܢ̈ܐ ܩܕ ܗܠ ܐܕܝܐ ܦܝܫܐ ܗܘܐ ܬܠܝܩܐ، ܐܝܟ ܙܡܪ̈ܝܬܐ ܕܪܒܝ ܝܥܩܘܒ ܒܕܝܘܐ ܓܘ ܒܠܟܐ ܕܡܢ ܥܕܢܐ ܕܣܡܝܠܐ ܚܕ ܐܢܫܐ ܠܐ ܝܗܘܐ ܙܡܝܪܐ، ܬܠܝܩܐ ܗܘܐ. ܓܘ ܚܕܟܡܐ tape ܝܗܘܐ ܩܕ ܐܨܠܢ ܠܐ ܝܠܗ ܗܘܐ ܡܫܡܥܝܐ، ܐܢ ܗܘ ܝܘܡܐ ܒܬ ܐܬܝܬܘܢ ܚܙܝܬܘܢ، ܐܢ ܩܕ ܐܢܫ̈ܐ ܕܐܬܝ ܚܙܝ ܩܕ ܥܠ ܡܘܕܝ ܚܕ ܟܝܘܠܐ ܫܦܝܪܐ ܒܬ ܦܝܫܝ ܡܘܚܙܝܐ ܩܐ ܒܢܝ̈ ܡܠܬܢ. ܐܝܢܐ ܐܚܪܢܐ ܐܡܪܝ ܝܠܗ ܩܕ ܒܛܠܒܢ ܦܪܦܘܠܢ ܒܝܘܟܘܢ ܩܐ ܒܢܝ̈ ܥܡܢ ܩܕ ܐܬܝ ܘܬܝܡܘܢ engage ܝܘܡ، ܬܝܡܘܢ ܫܪܝܟܘܢ ܘܣܢܘܕܘܢ ܐܢܝ ܚܘܪܙܐ ܩܕ ܡܨܚ ܒܘܫ ܡܪܘܚܚ ܠܗܘܢ. ܐܚܪܢܐ ܐܚܢܢ ܐܗܐ ܫܘܠܢ ܒܠܒܕܚ ܠܗ ܩܕܡܝܐ ܠܐ ܫܪܫܝܚ ܡܢ ܡܢܕܝܢ̈ܐ ܕܥܒܕܚ. ܐܝܢܐ ܟܡܐ ܕܐܝ ܣܢܕܬܐ ܐܬܝܐ ܒܘܫ ܙܘܕܐ، ܐܚܢܢ ܚܕܟܡܐ ܒܘܫ ܒܘܫ ܒܟܒܪܚ ܒܬ ܐܙܠܚ ܠܩܕܡܝܐ. ܒܘܫ ܓܪܒܚ ܒܘܫ ܦܨܘܠܝܬ̈ܐ ܡܢܬܝܢ̈ܐ ܫܩܠܚ. ܫܩܠܚ ܡܢܬܝܢ̈ܐ، ܐܝܬ. ܗܪ ܗܕܟܐ ܡܢ ܫܘܬܐܣܢ ܐܚܪܢܐ، ܐܝܬܠܢ ܗܝܒܝ ܩܕ ܗܝܪܝ، ܐܬܢ ܐܘܪܚܐ ܝܠܗ ܩܕ ܫܡܨܝ، ܕܘܟ ܒܪܝܐ ܡܪܝ ܚܕ platform ܒܪܝܐ ܩܕ ܫܡܨܝ ܐܘܡܢܘܬܐ ܠܒܠܝ ܠܗ ܩܕܡܝܐ. Let's not reinvent the wheels ܟܬܢܝ ܐܝܟ ܐܡܪܝܟܝ̈ܐ. ܚܕ ܡܢܕܝ ܩܕ ܐܢܐ ܒܥܝܢ ܡܕܟܪܢ ܐܝܐ ܝܠܗ ܩܕ ܗܡܢ ܫܘܬܦܘܬܐ ܕܐܬܘܪ ܘܐܗܐ ܦܪܣܬܐ ܐܘܡܬܢܝܬܐ ܐܬܘܪܝܬܐ ܗܘܝ ܪܒܐ ܒܣܝܡܐ ܩܐ ܦܪܝܫܐܝܬ ܩܐ ܕܐܗܐ ܣܝܥܬܐ ܕܥܘܕܪܢܐ، ܩܐ ܕܐܗܐ ܚܘܪܙܐ ܕܩܕ ܐܚܢܢ ܐܝܬܠܢ، ܚܕܪܝܐ ܣܢܝܕܐ ܝܢܐ، ܚܕܪܝܐ ܗܘܝܪܐ ܝܢܐ، ܬܪܥܐ ܕܒܝܬܝܗܝ ܦܬܝܚܐ ܝܢܐ ܩܐ ܕܝܢ، ܒܐܬܝܐ ܝܘܚ ܒܥܘܝ̈ܬܢ ܡܢܝܗܝ ܡܩܪܘܒܐ ܝܘܚ، ܘܗܪ ܒܗܝ ܥܕܢܐ practice ܥܒܕܚ ܓܘ ܒܝܬܐ ܕܫܘܬܦܘܬܐ ܓܘ San Jose. ܘܗܪ ܒܗܝ ܥܕܢܐ، ܓܫܩܢ ܡܘܚܒ̈ܐ، ܚܕ ܚܘܪܙܐ ܐܝܬܢ ܩܕ ܝܘܡܐ ܕܫܒܬܐ ܠܐܟܐ ܓܘ AMVSAT ܒܬ ܗܘܐ ܚܘܪܙܐ ܕܐܝܬ ܗܘܐ ܠܝܬ ܗܘܐ ܝܠܗ. ܚܕ ܛܠܬܐ ܝܠܗ ܒܚܫܒܢ. ܚܕ ܛܠܬܐ ܝܠܗ ܩܕ ܚܕ ܓܘܫܡܐ ܡܢ ܐܪܝܙܘܢܐ، ܚܕ ܓܘܫܡܐ ܐܘܡܢܝܐ ܡܢ ܐܪܝܙܘܢܐ ܒܐܬܝܐ ܝܢܐ، ܚܕ ܛܠܬܐ ܪܒܐ ܫܦܝܪܬܐ ܝܠܗ. ܐܢܐ ܚܕܟܡܐ ܩܛܥ̈ܐ ܚܙܝܢ، ܘܒܗܝܒܝ ܝܘܢ ܩܕ ܐܚܬܘܢ ܒܢܝ̈ ܐܘܡܬܝ ܡܘܚܒ̈ܐ ܒܬ ܐܬܝܬܘܢ ܘܒܣܢܕܝܬܘܢ ܠܗ ܐܢܝ ܐܘܡܢ̈ܐ ܘܒܬ ܗܘܝ ܠܘܟܘܢ ܚܕ ܣܥܬ ܣܘܕܢܬܐ ܘܡܒܣܡܢܬܐ. ܒܠܟܐ ܕܪܘܒ ܒܢܝ̈ ܡܠܬܢ ܠܐ ܝܕܥܝ ܠܐܟܐ AMV ܐܝܬ ܠܗ ܚܕ ܐܘܢܐ ܝܠܗ. ܗܐ. ܗܠܐ ܠܐ ܝܠܗ ܪܒܐ publicly، ܠܐ ܝܠܗ available ܩܐ ܪܒܐ ܡܢܕܝܢ̈ܐ، ܐܡܐ ܐܚܪܢܐ ܚܕܪܝܐ ܩܕ ܚܕ ܝܘܡܐ ܒܬ ܐܬܚ ܒܚܙܚ، ܚܙܚ ܐܗܐ ܛܠܬܐ ܡܘܕܝ ܡܪܝܙܝ ܠܗ ܬܡܐ. ܐܢܐ ܒܚܫܒܢ ܐܡܐ ܚܕ resource ܐܚܪܬܐ ܝܠܗ ܓܘ ܕܐܗܐ San Jose، ܐܝܬ ܠܗ ܩܕ ܪܒܐ ܗܠܐ ܠܐ ܚܕ ܓܘܪܬܐ ܐܘܢܐ ܝܠܗ، ܗܐ. ܐܢܐ actually ܚܫ ܠܝ ܚܙܝܐ ܠܝ ܩܕ ܚܙܝܢܐ ܡܘܕܝ ܓܘܪܬܐ ܕܝܠܗ ܐܝܬ، ܡܝܩܪܐ ܢܝܢܘܣ ܡܘܚܙܝܐ ܠܗ ܩܕ ܡܘܕܝ ܡܢܕܝܢ̈ܐ ܐܝܬ ܠܗܘܢ ܡܘ ܒܬ ܥܒܕܝ ܘܫܪܟܐ. ܢܫܕܘܪܐ ܚܕ ܣܗܡܐ ܡܢ practice ܕMesopotamian Night ܬܡܐ ܕܝܘܚ ܐܚܢܢ، ܣܒܒ ܡܢ ܒܬܪ ܩܕ ܐܢ last stage ܗܘܐ ܠܗ، ܐܝܐ stage ܩܕ ܙܘܪܙܘ ܓܘ ܫܘܬܦܘܬܐ ܠܐ ܝܗܘܐ ܡܬܘܝܐ ܣܒܒ ܕܘܟܐ ܠܝܬ ܬܡܐ. So ܠܐܟܐ ܓܘ ܕܐܗܐ ܐܘܢܐ ܥܒܝܕܐ ܠܗ practice. ܓܫܩܢ ܡܘܚܒ̈ܐ، ܗܠ ܐܟܐ ܒܗܝܒܝ ܝܘܢ ܗܘܝܬܘܢ ܒܣ ܡܕܥܢܘܬܐ ܫܩܝܠܐ ܡܢ ܥܒܘܕܘܝܬ̈ܐ ܕMesopotamian Night ܝܢ ܬܢܚܢ ܕܣܝܥܬܐ ܕܥܘܕܪܢܐ ܦܪܝܫܐܝܬ ܓܘ ܦܐܘܐ ܐܘܡܢܝܐ، ܘܐܚܢܢ ܓܘ San Jose ܡܘܕܝ ܦܨܘܠܝܬ̈ܐ ܒܫܩܠܐ ܝܘܚ. ܐܕܝܐ ܡܢ ܩܕܡ ܩܕ ܫܒܩܚ ܠܘܟܘܢ ܒܫܝܢܐ، ܐܢܐ ܒܟܝܕܢ ܡܢܘܟܘܢ ܦܩܕܝܬܘܢ، ܚܕ ܙܘܠܐ ܫܟܠܐ ܝܢ ܚܕ ܗܡܙܡܬܐ ܐܚܪܬܐ ܐܝܬܢ ܡܢ ܡܝܩܪܬܐ ܪܘܙܝܟܐ ܒܒܚܢܝܢ، ܩܕ ܐܗܐ ܚܡܬܐ ܡܫܬܐܠܢܬܐ ܕstage ܝܗܘܐ، ܝܥܢܝ ܟܠ ܦܨܘܠܝܬ̈ܐ ܕܟܐ ܓܘ stage ܒܫܩܠܐ ܝܗܘܐ، ܐܕܝ ܛܠܢ̈ܐ ܝܢ ܙܡܪ̈ܐ ܝܢ orchestra، ܐܝܐ ܐܢܝ coordinate ܥܒܝܕܬܐ ܝܗܘܐ، ܐܝܬ ܐܫܝܬܐ ܕܐܡܢ ܝܠܗ، ܐܫܝܬܐ ܕܐܡܢ ܦܘܠܚܢܐ ܝܠܗ، ܚܕ ܚܡܬܐ ܝܠܗ ܪܒܐ ܡܪܐ ܕܟܟܪ̈ܐ ܘܪܒܐ ܚܘܒܢܬܐ ܘܐܘܡܬܢܝܬܐ. ܒܣܡܐ ܠܘܟܘܢ ܬܡܘ ܥܕܢܐ ܐܝܐ ܓܫܩܚ ܠܗ. So I'm here with Rosika Babakanian. She is an untapped talent. This is the first time that we're having her join us at Mesopotamian Night. Thank you for being a part of this night. Thank you, Albert. Thank you so much. So we're pretty excited. You've taken on a pretty big responsibility. Can you tell us about how you got involved in the Mesopotamian Night event? Yeah, of course. So most of you know her. Natalie is one of my very good friends, and it was, I think, back in August we talked about the stage design, and we talked about this new thing that was happening in Meso Night, and it was the idea of a musical. So we said, well, why not? We give it a set design. And because of my background, because of my involvement in theater during my undergrad studies, we decided that it's a good idea for me to do it. So we've been working on it since August, nonstop. The design went through a couple of different schemes, and it has changed a lot, but we're happy with where it is. Absolutely. It has been done all by volunteers. We haven't had anybody, we haven't hired anybody, so I'm thankful to our volunteers. So the sailors that you see on the show, they're also our carpenters, our stagehands, so we love them. Without them, I couldn't have done it. For me, what was inspiring is in Most Assyrians, they have a traditional backgrounds. They either go and become a doctor, a lawyer, or what have you. So you have a sort of non-traditional background, having been involved in this before. Tell me a little bit about yourself and what qualifies you to really take on this big responsibility. So my undergrad studies was done in UC Santa Cruz, and that's where I was involved in theater. And so doing that, I worked on a couple of set designs. Carmen was one of them. And then I went to Chicago for my graduate studies. I graduated recently from Illinois Institute of Technology, so with my master in architecture. So they're very close, very different, but very related in terms of the structure of either a building or a set. So I don't know if I'm qualified, but I think it's a God-given talent, and I share it with what's most near and dear to my heart, and that's my people. And I hope that, you know, in the near future, I see more involvement of our young people. I just think without volunteers, this project is absolutely impossible. Right, right. So let's talk about the mission and what inspires you, because this is a true large undertaking that you and everyone else has been a part of. What has inspired you to devote so much time and so much passion, and it's sometimes ܡܘܚܒ̈ܐ، ܡܢܕܪܫ ܩܒܘܠܐ ܝܘܢ ܒܫܝܢܐ ܩܬܘܟܘܢ، ܒܗܝܒܝ ܝܘܢ ܗܘܝܬܘܢ ܗܠ ܐܟܐ ܚܘܪܙܢ ܡܘܚܒܘ، ܘܡܢ ܚܕ ܝܘܬܪܢܐ ܫܩܝܠܐ. ܚܕ ܡܢܕܝ ܐܚܪܝܐ ܕܩܕ ܠܝ ܒܥܝܢ ܥܡܘܟܘܢ ܫܪܟܢ ܝܠܗ، ܐܚܢܢ ܟܠ ܫܢܬܐ ܩܐ ܕܐܗܐ ܚܘܪܙܐ ܕMesopotamia Night ܟܐ ܗܘܐ ܠܢ ܚܕ ad book. ܩܕ ܓܘ ܕܐܗܐ ad book، ܟܠ ܫܪ̈ܝܟܢܐ ܫܡܝܗܝ ܟܐ ܗܘܐ ܓܘܗ، ܘܟܠ sponsor ܫܡܝܗܝ ܟܐ ܗܘܐ ܓܘܗ، ܘܚܕ ܬܫܥܝܬܐ ܟܪܝܬܐ ܡܢ ܚܝܘܬܐ ܘܦܘܠܚܢܐ ܐܘܡܢܝܐ، ܝܐ ܫܪܟܐ ܦܝܫܐ ܝܠܗ ܟܬܝܒܬܐ، ܘܗܪ ܒܗܝ ܥܕܢܐ ܦܝܫܐ ܝܠܗ ܚܘܪܙܐ ܡܘܕܝܐ ܩܕ ܡܘܕܝ ܚܘܪܙܐ ܝܠܗ. ܘܗܪ ܒܗܝ ܥܕܢܐ ܐܚܬܘܢ ܐܓܪ ܐܝܬܠܘܟܘܢ business ܩܕ ܒܥܝܬܘܢ ܦܠܚܝܬܘܢ ܡܢ ܒܢܝ̈ ܐܘܡܬܢ، ܒܢܝ̈ ܐܘܡܬܢ ܝܕܥܝ ܒܘܬ ܕܝܘܟܘܢ، ܓܘ ܕܐܗܐ ad book ܒܬ ܡܬܝ ܠܗܘܢ. ܐܝܬܐ ܫܢܬܐ ܕܥܒܪ ܚܕ ܕܪܝܐ ܐܝܬ ܗܘܐ ܠܢ، ܒܗܝܒܝ ܝܘܢ ܐܗܐ ܫܢܬܐ ܕܐ، ܐܢܝ ܦܪ̈ܨܘܦܐ ܕܩܕ ܣܢܝܕܘܢ ܐܗܐ ad book ܘܣܢܝܕܘܢ ܐܗܐ ܚܘܪܙܐ، ܡܢܕܪܫ ܟܐ ܡܨܝ ܩܪܝ ܠܢ ܥܠ ܡܢܝܢܐ ܕ408 915 7282، ܡܘܕܝ ܠܢ ܩܕ ܒܥܝ ad ܡܬܝ ܓܘ ad book. ܟܘܢ ܚܙܝܡܘܢ ܐܗܐ ad book ܟܠ ܚܕ ܦܪܨܘܦܐ ܕܩܕ ܥܒܪ ܡܢ ܬܪܥܐ، ܐܚܢܢ ܚܕ ܥܕܢܐ ܒܕ ܝܗܒܚ ܠܗ. ܩܕ ܐܢܝ ܗܡ ܟܐ ܡܨܝ ܓܫܩܝ ܛܠܢܐ ܡܐ ܝܢܐ، ܫܡܐ ܡܘܕܝ ܝܠܗ، ܘܚܘܪܙܐ ܡܢ ܡܘ ܒܚܒܫܐ ܝܠܗ، ܘܗܪ ܒܗܝ ܥܕܢܐ ܕܐ ܐܢ ܐܝܬܠܗܘܢ ܚܕ ܚܠܝܠܐ ܒܥܝ ܚܕ catering ܥܒܕܝ، ܐܝܬܢ ܚܕ ܐܢܫܐ ܩܕ ܫܘܠܢ catering ܟܐ ܥܒܕ ܠܗܘܢ، ܘܟܐ ܡܨܝ ܩܐ ܕܐܢܝ ܦܪ̈ܨܘܦܐ ܩܪܝ ܘܡܢܝܗܝ ܦܠܚܝ. ܓܫܩܢ ܡܘܚܒ̈ܐ، ܗܘ ܡܢܕܝ ܕܩܕ ܡܢ ܟܠ ܒܘܫ ܐܨܠܝܐ ܐܝܐ ܝܠܗ ܩܕ ܐܝܟ ܕܝܕܥ ܠܘܟܘܢ ܩܕ ܡܝܩܪܐ ܬܘܢܝ ܦܘܩܕ ܠܗ ܩܕ ܢܝܫܐ ܕܝܢ ܐܫܝܬܐ ܬܪܝ ܢܝܫ̈ܐ ܪܒܐ ܐܢܢܩܝܐ ܝܠܗ. ܚܕ ܩܐ ܒܢܝ̈ ܐܘܡܬܢ ܓܘ ܐܬܪܐ ܕܣܘܪܝܐ، ܩܕ ܓܘ ܕܐܗܐ ܦܠܫܐ ܡܦܫܡܢܐ ܢܦܝܠܐ ܝܢܐ ܘممكن ܚܝܘܬܝܗܝ ܡܝܕܐ ܝܗܒܝ ܠܗ، ܩܐ ܕܐܢܝ ܗܝܪܚܢ، ܘܗܪ ܒܗܝ ܥܕܢܐ ܩܐ ܐܣܟܘܠܝ̈ܐ ܕܝܢ ܩܕ ܡܢ ܡܒܬ̈ܐ ܦܪ̈ܝܫܐ ܪܚܫܐ ܝܢܐ ܥܠ ܡܕܪ̈ܫܝܬܐ ܕܩܕ ܐܝܬܠܢ ܓܘ ܥܝܪܩ، ܐܬܪܐ ܕܐܒܗ̈ܬܢ ܝܢ ܕܫܬܐ ܕܢܝܢܘܐ. ܗܘܝܐ ܚܕ ܒܨ ܗܘܝܐ ܐܢܝ ܩܕ ܡܨܝ ܠܒܠܝ ܡܝܬܝ ܠܗܘܢ. ܐܝܬܐ ܐܚܢܢ ܒܗܝܒܝ ܝܘܚ ܩܕ ܐܝܐ ܨܠܘܢ ܒܬ ܦܝܫܐ ܡܠܝܬܐ، ܟܠ ܦܬܩܢ ܦܝܫܝ ܙܘܒܢܐ. ܗܝ ܥܕܢܐ ܐܚܢܢ ܐܢܝ ܦܨܘܠܝܬ̈ܐ ܕܩܕ ܐܝܬܠܢ، ܐܗܐ ܢܝܫܐ ܕܟܝܐ ܩܕ ܐܝܬܠܢ، ܡܨܚ ܡܡܛܝܚ ܠܗ ܩܐ ܒܢܝ̈ ܐܘܡܬܢ ܡܘܚܒ̈ܐ. ܠܐܟܐ ܐܢܐ ܗܡܙܡܬܝ ܦܪܩܐ ܝܠܗ، ܡܝܩܪܐ ܬܘܢܝ ܗܘܝܬ ܪܒܐ ܒܣܝܡܐ. ܟܫܟܢ̈ܐ ܡܘܚܒ̈ܐ، ܐܗܐ ܚܘܪܙܐ ܕܐܗܐ ܫܒܬܐ ܝܗܘܐ، ܒܗܝܒܝ ܝܘܢ ܗܘܝܬܘܢ ܡܘܚܒ̈ܐ ܘܒܫܒܩܘܟܘܢ ܝܘܚ ܒܫܝܢܐ ܗܠ ܕܗܘ ܚܘܪܙܐ ܐܚܪܢܐ. ܦܘܫܘܢ ܒܫܠܡܐ. ܒܫܝܢܐ، ܒܣܝܡܐ.